ܗܘܐ ܝܘ ܡܚܠܩܠܐ ܠܘܟ ܠܦܘܠܘܢܝܐ ܘܩܝܘ ܠܘܟܪܘ ܕܦܘܠܘܢܝܐ ܠܘ. ܚܘܝ، ܒܣ ܠܐ ܒܥܢܘ ܕܙܝܢܘ لأنه ܚܙܐ ܠܝ ܐܕܢܘ ܟܘ ܫܡܥܘ ܗܪܟܐ. ܥܠ ܐܘܟܐ ܝܥܢܝ ܒܥܢܘ ܡܚܘܢܘ ܐܝ ܨܘܪܬܘ ܕܘ ܥܡܝܕܢ. ܝܥܢܝ ܘܡܢ ܚܙܝܬܘ ܗܘܠܗ ܐܦ ܦܘܠܘܢܝܐ ܥܠ ܐܘ ܥܡܘ ܣܘܪܝܘܝܘ. ܗܪܟܐ، ܝܥܢܝ، ܒܪܒܙܠܝ ܚܝܛܐ. ܒܣ ܠܟ ܚܘܙܢܐ ܡܕܐ ܕܝܥܝ. ܥܡܘ ܠܐ ܬܝܘ ܩܛܪܬܐ. ܠܐ ܬܝܘ ܩܛܪܬܐ، ܠܐ ܬܝܘ، ܝܥܢܝ، ܪܘ ܚܙܘܪ ܕܘܡܘ ܒܝܪܥܝܕܐ، ܬܘ ܬܪܡܝ ܣܗܕܘܬܘ ܕܘܟܬܘܪܝܘ ܒܘܪܝܬܝ. ܚܝܛܘ ܕܙܪܝܥܘ ܠܘܟ ܐܝܡܐ ܕܗܘܐ ܓܘ ܕܝܥܝܘ. ܓܢܘܟܐ ܦܐܫܠܘ ܗܪܟܐ، ܡܫܪܘܪܐ ܓܢܘܟܐ ܟܐ ܦܐܫܠܘ. ܟܘ ܠܫܢܘ ܨܝܨܘܢܘܝܘ، ܓܘܒܝ ܒܬܐ. ܐܘܟܐ ܡܘܟܠܘ ܪܚܝܡܘ ܕܘ ܡܠܟܘ ܕܐܫܘܪ ܢܨܝܪܒܠ. ܩܠܦܘܢܘ ܐܘ ܡܘܟܠܘ ܘܫܬܘܝܘ ܩܡܘܝܘ ܕܒܪܝܬܘ، ܟܬܠܘܟ ܝܕܥܬܘ ܐܥܠܗ؟ ܓܠܦܝܘܬܘ على كيفه، على كيفه رشمة، على كيفه ܪܘܫ. ܟܕܥܬ ܟܡܚܘܢ ܐܕܪܒܘ ܚܩܡ ܨܦܐ ܐܝ ܒܝܪܐ. ܐܘ ܩܡܚܘ ܐܘ ܐܝ ܚܝܛܘ ܗܘܝ ܚܕܘ ܣܡܘ. ܝܥܢܝ ܡܢܝܘ ܐܝ ܥܠܬܘ ܕܘ ܡܝܕܢܘ. ܒܚܫܘܡܝܬܘ ܚܪܝܬܘ، ܡܕܠܗ ܠܚܡܘ ܘܚܡܪܘ. ܗܘ ܦܐܫ ܚܕ ܡܝܩܪܐ ܡܘ ܟܫܡܘ ܟܬܘܥ. ܡܫܬܥܠܗ ܒܓܝܢܬ ܕܚܝܛܐ، ܡܫܬܥܠ. ܐܢܘܫܐ ܐܘܟܠܝ ܘܝܢܐ، ܝܥܢܝ، ܐܘ ܡܘܟܠܝܕܢ ܠܚܡܘ ܕܘ ܬܢܘܪܘ، ܟܡܚܬܝܢܐ ܙܒܕܘ ܐܥܠܗ ܕܘ ܒܝܬܘ، ܟܡܚܬܝܢܐ ܬܘܡܘ ܐܥܠܗ، ܡܝܐ ܕܝܐ ܒܪܘܚܐ ܣܝܡܬܘ ܕܝ ܐܝܕܘ. ܝܥܢܝ، ܟܠ ܡܢܕܝ ܟܡܘܝܬ ܒܫܪܘ، ܟܡܘܝܬ ܐܘ ܡܪܕܘܬܘ، ܐܘ ܠܫܢܘ، ܐܥܝܘܕܐ، ܐܝܣܘ ܠܟ ܒܝܬܝ. ܝܥܢܝ، ܒܪܒܙ، ܗܟܘܫ ܚܝܐ. ܝܥܢܝ، ܐܝܡܘ ܩܡܝܬܘ ܝܪܥܘܝܘ. ܡܝܩܡ ܡܕܢܘܦܩ ܐܘ ܟܐܒܘ ܟܘܡܘܦܩܝ ܐܘ ܕܪܡܘܢܘ ܕܘ ܟܐܒܘ. ܐܫܝ ܩܝܡܐ ܗܘܢ ܐܙܘܙܐ ܒܩܡܝܬܘ ܕܟܠ ܡܕܐ، ܝܥܢܝ ܟܐܒܘ ܕܝ ܢܦܫܗ. يا ستار، يا ستار، يا ستار. ܢܘܒܛܝ ܗܘܝ ܐܘܪܝܦܘܝܘ، ܗܘܝ ܡܕܝܢܘܝܘ. ܐܝ. ܐܚܢ ܢܛܪܝܢܐ ܐܝܡܪ ܝܘܪܬܘ ܝܬܝܕܢ ܕܐܘܪܝܦܘ. ܘܠܐ ܚܟܡܢ ܐܬܝ ܒܪܢܝܘ إنه ܡܩܘܝܢܘ ܐܘܡܬܘܢܘ ܝܬܝܕܝ، ܡܩܘܝܢܘ ܝܘܪܬܘ ܝܬܝܕܝ. ܫܘܪܝܢܐ، ܒܥܝܢܐ ܡܣ، ܐܚܢ ܒܥܝܢܐ ܡܘܦܫܘܪܝܢܐ. ܐܘܟܐ ܒܥܝܘܢ. ܐܝܢ ܥܡ ܚܒܘܪ ܠܬܢܐ ܥܡܘ ܕܟܪܚܡܝܢܐ ܘܕܟܙܒܛܝܢܐ ܐܝܕܐ ܕܚܕܘܕܐ. ܘܚܕ ܠܬܠܗ ܪܥܘ ܠܬܠܗ ܬܡܕܐ. ܚܙܘܝܐ ܪܚܝܡܐ، ܫܠܘܡܘ ܐܥܠܝܟܘܢ. ܐܕܝܘܡ ܒܬܚܪܙܬܘ ܚܕܬܘ، ܒܙܒܘܬܘ ܡܫܚܠܦܬܘ ܘܥܡ ܦܪܨܘܦܘ ܕܝܠܢܘܝܘ ܟܕܗܘܝܢܐ ܐܥܡܝܟܘ. ܐܘ ܐܘܪܚܘ ܕܝ ܬܚܪܙܬܝܕܝ ܡܘܬܪܘ ܕܦܘܠܘܢܝܐ، ܡܝܩܪܘ ܦܪܘܦܣܘܪ ܡܝܟܐܝܠ ܥܒܕܠܝܘ. ܡܠܦܘܢܘ، ܫܠܘܡܘ ܐܥܠܘܟ. ܝܐ ܒܫܝܢܐ، ܒܫܠܘܡܘ ܐܝܒܟ ܘܒܫܡܘܥܝܕܟ ܟܠܗ، ܘܒܗܕܡ ܕܝ ܩܪܬܝܕܟ. ܝܘܡܘ ܒܣܝܡܘ، ܚܘܫܒܘ ܒܣܝܡܘ. ܬܘܕܝ ܣܓܝ ܘܬܘܕܝ ܕܡܩܒܠܘܟ ܐܝ ܙܡܝܢܘܬܝܕܢ، ܡܫܬܘܬܦܠܘܟ ܠܝ ܬܚܪܙܬܘ ܥܠ ܐܘ ܠܒܘ ܒܣܝܡܢܘ ܕܝܕܘܟ. ܬܘܕܝ ܠܟ ܣܢܐ، ܬܘܕܝ. ܡܠܦܘܢܘ، ܟܒܥܝܘܢܘ ܡܝܢܘܟ ܗܝܐ ܝܕܝܥܘ ܗܕܘܫܪܘܠܘ، ܒܣ ܠܐ ܡܦܪܓܘܢܐ ܕܘ ܟܢܠܝܕܢ ܕܦܠܩܐ ܡܚܝܐ ܘܟܠ ܡܕܐ ܒܚܝܐ، ܐܘܚܐ ܗܘ ܠܥܕܘ ܕܠܘ ܚܙܝܠܗ ܠܘܟ ܕܠܘ ܟܘܕܥܠܘܟ. ܟܝܒܘܟ ܡܘܕܥܬ ܪܘܚܘܟ ܐܠܝܐ؟ ܝܐ ܒܫܝܢܐ ܐܝܒܟ، ܗܘܟܐ ܫܘܠܘ، ܒܟܠ ܡܩܒܠܘܢܘܬܘ ܟܫܡܥܢܘ ܠܗ ܗܘܝ ܚܕܝ ܦܬܝܚܐ ܕܛܝܐ. ܠܐ ܟܘ ܩܛܪܘ. ܐܘܟܐ ܒܩܦܝܣܘܬܘ ܪܒܬܘ. ܡܩܕܐ ܠܝ 50 ܐܫܢ̈ܐ ܒܩܪܝܬܘ ܕܗܘܝܢܘ ܐܝܒܐ ܐܫܡܐ ܬܠܥܠܘܐ، ܒܓܘܙܪܬܘ. ܟܘܬܠ ܒܝܘܛܘܐ ܚܝܐ ܕܢܘܫܐ ܕܝ ܩܪܝܬܘ ܘܒܘܬܝܕܐ ܘܐܦܠܚܘܢܐ ܣܡܝܘܢܢܐ ܘܕܘܪܘ ܘܚܨܘܕܘ، ܛܘܐ ܟܘܬܠ ܒܘܠܝ، ܚܝܐ ܟܝܘܢܘܝܐ، ܘܒܬܪ ܠܬܘ ܡܕܪܫܬܐ ܒܩܪܝܬܘ ܥܡ ܚܒܘܠ، ܫܡܥ ܒܬܪ ܓܠܒܐ ܐܫܢ̈ܐ، إنه ܐܒܝܥܝ ܡܝܕܝ ܦܣܘܣܘ ܡܝ ܟܪܟܘܬܘ ܕܡܦܬܚ ܡܕܪܫܬܘ، حتى ܟܬܠܝ ܨܘܪܬܘ ܥܬܝܩܬܘ ܓܠܒܐ، ܘܐܘܢܘ ܥܡܪܝ ܟܡܢܐ 5 ܐܫܢ̈ܐ ܐܝܒܐ ܘܚܐ ܟܘܢܐ ܠܗ ܫܡܝܛܘܝܐ ܘܠܒܝܫܐ ܩܡܝܣܝܘܬܐ، ܐܙܢܐ ܡܕ ܠܚܣܝܟܐ ܩܢܐ ܕܡܝܕܝ ܦܣܘܣܘ، ܠܘܐ ܦܣܘܣܘ، ܗܘܟܐ ܫܡܥܢܘ. ܘܒܬܪ ܐܝܩܪܬܘ ܕܝܕܝ، ܘܒܬܪ ܗܫ ܐܝܩܪܘܬܘ ܐܙܢ ܠܝ ܩܡܫܠܘ. ܕܝܠܢܘܐܝܬ ܩܢܐ ܕܡܚܬܝܐ ܢܥܝܡܬܐ ܒܡܕܪܫܘܬܘ. ܗܩܐ ܟܬܘܐ ܚܘܒܘ ܠܘܠܦܘܢܘ ܕܡܠܦܝܐ ܢܥܝܡܬܐ ܢܘܫܝܕܢ. ܘܒܩܡܫܠܘ ܦܐܫܢܘ 12 ܐܫܢ̈ܐ، ܗܡ ܬܡܐ ܗܘܪܓܠܝ ܒܡܕܪܫܬܘ ܕܝ ܫܪܘܝܬܘ ܕܣܪܝܘܝܐ، ܘܝܠܦܢܘ ܐܫܡܘ ܣܪܝܘܝܘ، ܘܐܫܡܘ ܐܘܡܬܢܘܝܘܬܘ، ܘܐܫܡܘ ܩܘܠܐ ܕܝ ܥܕܬܘ، ܘܒܬܪ ܢܩܝܢܘ ܠܡܕܪܫܬܘ ܕܝ ܚܟܘܡܐ، ܡܘ ܣܕܪܘ ܕܫܒܥܘ، ܘܗܘܟܐ ܒܬܪ ܐܙܝܢܘ ܠܚܘܠܘܒ، ܒܬܪ ܡܝ ܒܟܠܘܪܝܐ ܦܐܫܢܘ ܫܬܘ ܒܚܘܠܘܒ، ܒܝܬ ܨܘܒܘ ܕܚܘܠܘܒ، ܘܒܬܪ ܐܬܝܢܘ ܠܒܘܠܘܢܝܐ ܒ71. ܘܡܠܦܘܢܘ، ܗܝܢܐ ܗܘܐ ܝܘ ܡܚܠܩܠܐ ܠܘܟ ܠܦܘܠܘܢܝܐ ܘܩܝܘ ܠܘܟܪܘ ܕܦܘܠܘܢܝܐ، ܠܘ ܠܐܠܡܢܝܐ، ܠܘ ܣܘܝܕ، ܐܝ ܕܘܟܬܐ ܕܟܙܢ ܗܘܐ ܐܣܪܝܘܝܐ ܓܠܒܐ ܩܝ ܠܘܟܪܘ ܕܦܘܠܘܢܝܐ. ܟܘܕܥܬ، ܐܝ ܬܫܥܝܬܬ̈ܐ ܦܪܝܣܐ ܡܝܩܡ ܟܡܐ ܝܪ̈ܚܐ ܒܡܓܠܬܐ، ܒܟܬܒܘܢܐ ܒܘ ܠܫܢܐ ܒܠܘܢܝ، ܛܠܝܒ ܡܢܝ ܟܬܒܢܐ ܐܝܕܪ ܒܘ ܐܬܝܢܐ ܠܒܠܘܢܝܐ، ܟܘܕ ܗܬ ܡܫܝܠܟ ܡܢܝ. ܒܫܪܪܐ ܒܠܘܢܝܐ ܟܘܕܥܬ، ܐܢܐ ܡܫܕܪܢܐ ܡܝ حكومة ܕܣܘܪܝܐ، ܠܐ، ܝܥܢܝ ܠܐ ܐܢܐ ܡܢܩܠܝ ܐܘ ܐܬܪܐ، ܝܥܢܝ ܐܢܐ ܢܩܠܝ ܒܣ ܐܘ فرع ܕܒܥܢܐ ܕܗܪܓܢܐ ܠܗ، ܘܚܠ ܐܕܥܐ ܘܠܐ ܟܘܓ ܡܫܝܥ. ܠܐ ܟܘܓ ܡܫܝܥ. ܢܩܠܝ ܗܘܐ ܟܘܕܥܬ ܐܢ ܐܬܪ̈ܘܬܐ ܕܐ، ܟܡܢܐ ܕܐ اشتراكية، ܝܥܢܝ ܕܐ ܐܝ ܚܨܪܬܐ ܕܝ ܕܘܡܐ ܕܢܚܕ ܘܪܝܦܝ ܘܪܘܣܝܐ ܘܗܕܟܘܬܢܝ. ܒܣ ܐܢܐ ܪܚܡܢܐ ܒܠܘܢܝܐ، ܘܒܥܘܢܐ ܒܠܘܢܝܐ ܕܩܝܬܘܠܝ ܒܘܝܐ نصيب، لأنه ܟܘܕܥܬ ܟܬܒܐ ܬܫܥܝܬܐ ܝܘ، ܗܬܣ ܟܬܝܒܘܠܝ ܒܘ ܣܕܪܐ ܚܪܝܐ ܕܝ ܒܟܠܘܪܝܐ ܟܬܒܢ ܟܬܒܘܢܐ ܬܫܥܝܬܐ ܥܠ ܚܝ̈ܐ ܕܡܪܝܐ ܟܘܪܝ ܣܟܘܕܘܦܣܟܐ. ܗܬܝ ܒܠܘܢܝܐ ܕܢܦܩܠܗ ܐܘ يورانيوم، ܕܢܦܩܠܗ ܐܘ ܗܢܐ ܒܦܪܝܣ، ܕܣܘܐ ܦܪܝܣ، ܡܕܠܗ نوبل. ܐܢܐ ܩܐ ܟܘܕܥܬ، ܐܝܢܐ ܩܕ ܣܝܡ ܐܘ ܡܢܝܢܐ ܕܐܢܫ̈ܐ ܒܣܘܪܝܐ، ܝܥܢܝ ܟܬܒܐ ܐܢܫ̈ܐ ܟܬܝܒܢ̈ܐ ܒܣܓܠܐ ܕܚܟܘܡܐ، ܒܣܓܠܐ ܕܚܟܘܡܐ، ܡܚܬܐ ܐܫܡܐ ܕܒܒܝ ܟܘܪܝ، ܠܐ ܓܒܪܝܠ، ܠܐ ܓܒܪܝܐ، ܡܚܬܐ ܟܘܪܝ. ܟܘܕܥܬ ܒܥܪܒܝ ܠܝܬܐ ܓ، ܠܝܬܐ ܐܘܬܘܬܐ ܩܘܠܐ ܕܓ ܠܝܬܐ، ܐܝ ܓ ܟܣܡܝܠܗ ܐܘ ܟ ܐܘ ܓ، ܟܕ ܓܒܪܝܠ، ܓܒܪܐܝܠ، ܐܢܝ ܓܒܪܝܠ. ܦܡܚܬܐ ܟܘܪܝ، ܐܢܐ ܩܐ ܒܡܕܪܫܬܐ ܐܫܡܝ ܡܝܟܐܝܠ ܟܘܪܝ ܗܘܐ. ܗܘ ܚܘܐ ܒܡܕܪܫܬܐ، ܝܥܢܝ ܐܫܡܝ ܘܫܢ ܐܫܡܐ ܕܒܒܝ. ܘܟܬܒܐ ܥܠ ܡܪܝܐ ܟܘܪܝ. ܗܘ ܚܘܐ ܟܬܝܒܐ ܐܫܡܐ، ܒܘ ܟܬܒܐ ܡܪܝܐ ܟܘܪܝ. ܗܝܐ ܒܬܪ ܫܡܥܢܐ ܒܠܘܢܝܐ ܐܫܡܐ ܟܝܪܝ، ܠܐ ܟܘܪܝ، ܗܘ ܚܘܐ. ܐܢܐ ܩܐ ܟܘܕܥܬ، ܟܬܠܝ ܣܝ ܚܘܬܝ ܐܫܡܐ ܡܪܝܡ ܝܘ، ܚܘܬܝ ܡܪܝܡ. ܝܥܢܝ ܗܘ ܚܘܐ ܚܣܝܠܝ ܟܘܕܥܬ ܩܪܝܒܘܬܐ، ܗܘ ܚܘܐ ܡܢܥܝܡܐ ܟܘܕܥܬ ܥܠܝܡܐ ܝܢܐ. ܘܡܢܐ ܝܐ ܗܬܝ ܡܪܝܐ، ܚܘܬܝ ܡܪܝܐ ܝܘ ܟܘܪܝ، ܐܚܢܣܬܝ ܟܘܪܝ فلان، ܟܘܕܥܬ. ܗܘ ܚܘܐ ܕܪܣܠܝ ܗܘ ܚܘܐ، ܝܥܢܝ ܗܘ ܚܘܐ ܗܘܝ، ܟܘܕܥܬ ܗܘ ܚܘܐ ܗܘܝ. حتى ܐܘ ܡܠܦܢܐ ܕܝܡܐ ܕܘ ܠܫܢܐ ܥܪܒܝܐ، ܟܡܐ ܟܘܪܐ ܡܫܝܠܐ ܡܪܝܐ ܡܩܐ ܟܬܠܘܟ ܝܨܝܦܘܬܐ ܒܚܝ̈ܐ ܕܡܪܝܐ ܟܘܪܝ ܩܐ ܝܘ ܚܘܐ. ܠܝܬܐ ܚܝ̈ܐ ܠܘܦܐ، ܗܩܐ ܟܕܪܣ ܛܘܒܐ ܘܝܥܢܝ ܟܡܫܬܒܗܪ ܥܠ ܚܝ̈ܐ ܕܗܘ ܚܘܐ ܟܬܘܬܘܟ. ܐܡܢܐ ܗܘ ܚܘܐ ܣܡܠܝ ܚܢܟܝ، ܐܡܢܐ ܟܚܘܙܢܐ ܠܗ ܩܪܘܬܐ ܐܠܝ، ܝܥܢܝ، ܗܘ ܚܘܐ. ܐܢܐ ܩܐ ܟܘܕܥܬ ܒܬܪ ܐܘ ܟܬܒܝܕܐ، ܟܬܒܝ ܒܓܠܒܐ ܥܠ ܚܝ̈ܐ ܕܐܢܫ̈ܐ ܕܒܠܘܢܝܐ. ܝܥܢܝ ܥܠ ܚܝ̈ܐ ܕܐ ܐܝܕܪ ܒܦܠܚ ܠܗ ܗܪܟܐ ܒܒܠܘܢܝܐ ܒفابريكات، ܘܐܝܕܪ ܒܐܙܠ ܗܢܐ ܠܦܪܝܣ، ܘܐܝܕܪ ܒܕܪܣ ܗܘܐ ܒمحطة ܕܘ ܬܪܝܢܐ ܠܐ ܬܘܐ ܠܗ ܒܗܪܐ ܒܒܝܬܐ، كهرباء ܠܐ ܬܘܐ ܠܗ، ܝܥܢܝ ܗܘ ܚܘܐ ܟܘܕܥܬ. ܝܥܢܝ ܗܘ ܚܘܐ ܐܫܡܐ ܚܝ̈ܐ ܕܥܣܩܐ ܝܢܐ ܓܠܒܐ، ܚܕܐ ܚܝ̈ܐ ܕܢ ܕܡܝܢܐ ܓܠܒܐ ܥܣܩܐ ܝܢܐ. ܝܥܢܝ ܗܘ ܚܘܐ، ܝܥܢܝ ܒܠܘܢܝܐ ܘܕܥܘܢܐ ܥܠ ܙܕ ܡܝ غير ܐܬܪ̈ܘܬܐ. ܝܥܢܝ ܗܘ ܚܘܐ ܐܝ ܪܘܚܐ ܕܘ ܐܬܪܢܐ ܕܐܢܫܢܝ ܚܙܝܘܠܝ ܐܫܡܢܬܐ ܒܘ ܟܬܒܢܐ. ܐܢܐ ܩܐ ܗܘ ܚܘܐ ܗܘܝ نصيب، ܝܥܢܝ ܗܝܐ ܟܬܒܐ غير ܐܬܪܐ ܒܬܪ ܗܘܝ نصيب ܐܬܝܢܐ ܠܒܠܘܢܝܐ. ܝܥܢܝ ܠܐ ܡܢܕܡܠܝ ܒܫܪܪܐ، ܠܐ ܡܢܕܡܠܝ، لأنه ܝܥܢܝ ܗܪܟܣܢ ܘܚܕ ܕܡܘܝܐ ܕܟܡܝܕܐ جدي ܚܕ ܟܡܝ، ܓܢܘܦܩ، ܝܥܢܝ ܓܢܘܦܩ ܡܝܕܐ ܡܐ ܗܪܓܝܕܐ، ܡܐ ܚܝܝܕܐ، ܗܘ ܚܘܐ ܗܘܝ. ܗܘ ܚܘܐ ܝܘ. ܘܡܝܕܐ ܐܘܠܨܘܝܐ ܡܠܦܢܐ ܗܘܝ، ܐܘ ܡܝܕܐ ܥܡ ܠܒܘܟ ܕܐܒܥܬ ܐܘ ܡܝܕܐ ܕܛܠܒܠܘܟ ܗܘܝ، ܘܓܠܒܐ ܫܦܝܪܐ ܝܘ ܐܘ ܡܝܕܢܐ. ܒܣ ܬܡܐ ܟܝܬܐ ܣܘܪܝܝܐ ܕܟܐ ܥܝܫܝ ܬܡܐ ܩܪܝܒܐ ܐܠܘܟ، ܐܝ ܥܝܫܐ ܐܝ ܕܪܒܝܐ ܬܡܐ، ܠܐ ܡܘܦܬܩܠܘܟ ܝܘܡܐ ܚܕ ܕܡܓܠܘܬ ܡܝ ܬܡܐ ܕܙܘܚ ܠܐܬܪܘܚܪܢ ܕܟܬ ܝܘ ܣܘܪܝܝܐ ܓܠܒܐ ܐܝܒܗ ܕܟܚܘܝܢ؟ ܡܬܫܩܠܬ ܢܝܢܘܐ، ܓܠܒܐ ܐܫܢܐ ܪܘܚܝ ܘܝܢܐ ܒܡܕܝܢܬܬܝ، ܡܕܝܢܬܐ ܪܒܬܐ ܝܘ ܓܠܒܐ ܦܘܙܢܢ، ܟܒܥܐ 750,000 ܢܦܫܘܬܐ، ܪܘܚܝ ܘܝܢܐ ܓܠܒܐ ܐܫܢܐ ܒܬܪ ܣܡܠܝ ܐܫܡܢܬܐ ܚܦܝܛܘܬܐ، ܟܘܕܥܬ ܐܫܡܢܬܐ ܚܕ ܒܚܝ ܕܝܠܘܦ̈ܐ ܒܘ ܛܘܟܣܐ، ܒܘ ܚܘܝܕܐ ܕܝܠܘܦ̈ܐ ܕܒܠܘܢ، ܟܬܒܢ ܚܘܝܕܐ ܕܝܠܘܦ̈ܐ ܢܘܟܪ̈ܝܐ، ܘܒܫܪܪܐ ܐܚܢܢ ܡܫܬܣܠܢ ܝܥܢܝ. ܗܪܟܐ ܒܒܘܠܘܢܝܐ ܘܟܬܒܠܢ ܚܘܕܪܐ، ܝܥܢܝ ܝܠܘܦ̈ܐ ܢܘܟܪ̈ܝܐ. ܡܝ ܐܬܪ̈ܘܬܐ ܡܫܚܠܦ̈ܐ، ܟܦܠܝ ܚܕܪ 300 ܝܠܘܦ̈ܐ ܢܘܟܪ̈ܝܐ ܕܪܣܝܐ ܒܣ ܓܒܝܢܐ ܒܡܕܝܢܬܝܕܢ، ܒܘܬܝ ܣܒܒ ܡܫܚܠܦ̈ܐ. ܟܬܒܠܢ ܣܝܥܬܐ ܐܠܗ ܘܣܝܥܬܐ ܟܬܒܠܗ ܝܥܢܝ ܪܫܡܐܝܬ، ܟܬܒܠܗ ܕܘܪܐ ܝܥܢܝ. ܟܠ ܫܢܬܐ ܟܬܒܐ ܡܩܒܠܢܘܬܐ ܥܡ ܪܒܐ ܕܝ ܡܕܝܢܬܐ ܕܝ ܟܪܟܘܬܐ، ܥܡ ܪܟܬܘܪܐ ܕܐ جامعة، ܝܥܢܝ ܟܬܒܠܢ ܓܠܒܐ ܝܘܩܪܐ ܒܫܪܪܐ، ܓܠܒܐ ܗܘܢܢ ܡܘܪܐ. ܐܢܐ ܩܐ ܟܘܕܥܬ ܓܠܒܐ ܐܫܢܐ ܗܘܝܢܐ ܐܢܐ ܕܡܝܢܐ ܘܡܫܠܐ ܕܝܬܐ، ܡܢ ܩܢܘܐ ܠܝ ܗܘ ܚܘܐ. ܘܢܩܠܝܐ ܟܘܕܥܬ، ܝܥܢܝ، ܟܬܒܠܝ ܐܫܡܢܬܐ ܡܬܥܒܕܢܘܬܐ، ܝܥܢܝ، ܟܬܒܠܝ ܐܫܡܢܬܐ ܩܘܠܐ ܕܡܝܢܐ، ܘܓܠܒܐ ܣܡܠܝ ܚܦܝܛܘܬܐ ܕܩܘܕܢܐ ܡܛܠ ܐܢܫ̈ܐ ܕܪܣܝ ܗܪܓܐ ܓܒܝܢܐ ܕܪܣܝ ܘܕܘܥܪܝ. ܗܪܓܝ ܘܕܘܥܪܝ. ܐܘܟܐ ܗܘܝ ܝܥܢܝ. ܡܛܝܢܐ ܠܐܫܢܐ ܟܬܒܢ ܓܒܢܐ ܒܡܬܝܕܝ 12000 ܡܘ ܥܡܝܕܢ. ܟܠܗ ܕܪܣܝܐ ܒܒܘ ܬܝܨܘܒܐ، ܘܥܡ ܚܒܘܠ ܒܣ ܚܕ ܕܥܪ ܠܘܬܪܘ. ܐܚܢܢ ܟܠܢ ܢܦܝܩܝ ܠܪܘܠ. ܝܥܢܝ ܗܢܐ ܣܐ ܢܦܝܩܝ ܦܐܫ ܪܘܚܝ، ܒܣ ܡܢ ܟܡܐ ܐܫܢܐ ܝܥܢܝ ܡܠܬܡܝ ܠܝ ܟܠ ܥܕ ܟܘܪܚܢܘ ܥܠ ܢܘܫܡ ܕܝܕܢ. ܐܘܟܐ ܟܬܠܝ ܥܕܐ ܟܘܪܚܢܘ ܥܠ ܢܘܫܡ ܕܝܕܢ. ܐܬܡܢ ܡܫܓܠܐ ܚܕ ܥܡܝ ܡܢ ܡܕܝܢܬܘ ܐܫܡܐ ܠܘܒܠܝܢ، ܡܕܝܢܬܘ ܦܘܠܘܢܝܬܘ، ܡܢ ܓܘܪܓܝܐ ܝܘ، ܡܚܠܨܬܐ ماجستير ܕܝܕܗ ܒܘ لاهوت. ܘܥܕܘ ܟܘܒܥ ܣܘܡ دكتوراه، ܘܛܠܒ ܠܗ ܡܢܝ ܫܘ ܥܘܕܪܘܢܘ ܡܐ ܥܘܕܪܘܢܘ ܚܘܙܝܢܐ ܒܠܟܝ ܡܕܒܪ ܓܒܝܢܐ ܣܘܡ دكتوراه ܥܠ ܗܢܘ، ܥܠ ܣܦܪܝܘܬܘ ܡܪܕܘܬܢܝܬܘ ܐܘ ܬܘܕܝܬܢܝܬܘ ܕܐܢܐ ܒܘ ܕܝܥܝ ܬܝܕܢ. ܝܥܢܝ ܗܘܠܝ ܠܣܬܐ ܐܘܟܐ ܟܡܘܪܢܝܐ ܕܣܘܝܡ ܥܠܝܗ ܚܘܙܝܢܐ. ܝܥܢܝ ܥܕܘ ܢܦܩܝܢܐ ܦܘܠܘܢܝܐ ܟܠܗ، ܡܪ تقريبا ܟܠܗ ܚܕܪ 25، 30 ܦܪܨܘܦܐ، ܠܘ ܙܕ، ܟܝܬܘ ܐܪܒܥܐ ܚܡܫܐ ܡܢ ܣܘܪܝܐ، ܟܝܬܘ ܟܡܐ ܡܥܪܩ، ܟܝܬܘ ܬܠܘܬܐ ܡܢ ܓܘܪܓܝܐ، ܟܝܬܘ ܬܪܝ ܡܢ ܡܘܣܟܘ، ܟܝܬܘ ܚܕ ܡܢ ܐܘܟܪܢܝܐ، ܝܥܢܝ ܢܦܩܝܢܐ ܥܡ ܚܕܘܕܐ يمكن 25، 30. ܡܢ 30 ܫܢ̈ܐ ܟܢܬ ܗܘܝܢܐ ܢܩܠܐ ܥܡ ܚܕܘܕܐ ܒ1 ܢܝܣܢ، ܟܝܬܘ ܒܘܪܣܘ، ܚܡܝܢܢ ܡܢܘܫܝܕܢ ܐܫܡܘ ܝܥܢܝ ܟܡܐ ܗܘܐ ܚܠ ܕܝܕܗ ܛܘܒܘ ܝܘ ܘܡܘܡܘܢܘ ܝܘ، ܗܝ ܐܘ ܫܪܫܝܕܗ ܡܢ ܚܟܪܝ ܝܘ. ܐܘ ܫܪܫܝܕܗ ܡܢ ܚܟܪܝ ܝܘ. ܒܬܪ ܡܢ ܬܡܘ ܡܬܘܦܩܝ ܡܘܬܪܬܐ ܐܙܢ ܠܐܘܪܡܝܐ، ܡܢ ܐܘܪܡܝܐ ܡܬܘܦܩܝ ܐܙܢ ܠܓܘܪܓܝܐ، ܡܢ ܓܘܪܓܝܐ ܐܙܝܘ ܗܝ ܘܐܝܩܪܬܝܕܗ ܠܐܘܟܪܢܝܐ، ܡܢ ܐܘܟܪܢܝܐ ܐܙܢ ܠܐܡܪܝܟܐ. ܚܙܐ ܝܥܢܝ ܡܩܐ ܡܢ ܕܪܒܘ ܪܘܝܚܘ، ܘܗܪ ܟܐ ܒܫܪܘ ܗܝ ܟܪܚ ܐܥܠܝ ܚܙܐ ܠܝ ܒܘ ܗܢܘ، ܒܘ ܕܘܟܢܘ ܚܙܐ ܠܝ ܒܘ ܗܢܘ، ܒܘ internet، ܢܩܠܐ ܡܫܓܠܐ ܐܥܡܝ، ܟܘܕܥ ܦܘܠܘܢܝ، ܟܘܣܝܡ ܥܡ ܬܓܪܘܬܘ ܥܡ ܦܘܠܘܢܝܐ. ܐܕܥܢܘ ܠܗ ܡܢ ܩܘܠܐ ܐܢܘ ܠܬܘ ܦܘܠܘܢܝ ܝܥܢܝ. ܐܘܡܪܢܘ ܐܬܘܪܘܝ ܐܢܘ ܡܘ ܥܡܬܟܘܢ ܘܟܘܒܥܢܘ ܟܘܪܚܢܘ ܥܠ ܥܡܝܕܝ ܟܝܬܘ ܦܘܠܘܢܝܐ. ܐܘܟܐ ܡܕܐ ܘܥܕܘ ܝܟ ܡܠܬܡܠܢ ܟܠ ܫܢܬܘ ܢܩܠܐ ܚܒܠܝ 1 ܢܝܣܢ ܟܘ ܚܘܓܙ مطعم ܒܝܬ ܡܟܠܘ ܒܘܪܣܘ ܘܟܢܬ ܗܘܝܢܐ ܥܡ ܚܕܘܕܐ. ܝܘܡܘ ܚܕ ܒܣ، ܝܥܢܝ ܟܠ ܫܢܬܘ ܚܕܘܕܐ ܬܪܬܝ ܫܒܘܥ̈ܐ ܒܣ، ܠܘ ܙܕ ܒܘܟܐ. ܗܘܐ ܣܬܢܐ ܡܕܐ ܝܘ ܛܘܛܪ ܡܕܠܝܬܘ ܝܘ ܡܠܦܘܢܘ. ܘܫܘܠܐ ܐܚܢܢ ܩܝܠܐ ܙܝܠ ܓܝܪ ܐܬܪܘܬܘ ܕܟܝܬ ܢܘܫܐ ܐܦܐ، ܒܫܪܘܢܘ ܩܘܕܪܘܢܘ. ܝܥܢܝ ܩܘܕܪܘܢܘ ܕܠܘ ܥܣܩܘܬܘ ܒܫܪܘܢܘ، ܘܕܪܒܘ ܦܫܝܛܘ ܗܘܐ ܐܠܝ. ܟܠ ܥܬܝܢܐ ܩܕ ܦܘܠܘܢܝܐ ܣܡܐ ܐܝܒܐ ܐܢܘ، ܝܢܐ ܩܕ ܚܟܘܡܐ ܡܫܚܠܦܘ، ܘܗܘܝ ܐܝܒܐ ܘܥܣܟܪ ܘܦܠܢ ܢܩܠܐ ܘܓܠܒܐ ܡܗܙܡ ܢܘܫܐ ܡܢ ܦܘܠܘܢܝܐ. ܘܢܩܠܐ ܐܙܝ ܠܐܠܡܢܝܐ ܐܘܢܘ، ܟܠ ܥܬܐ ܙܝܢܘ ܡܪܐ ܦܝܫ ܗܪܟܐ. ܩܘܝܬ ܠܘܟ ܘܪܩܐ، ܟܠ ܡܕܝ، ܐܢܘ ܫܟ ܡܗܙܡܝ ܡܢܘ ܠܘ ܓܕܘܥܢܘ. ܟܠ ܥܬܐ ܐܘܢܘ، ܝܥܢܝ، ܘܬܪܣ ܒܘܣܬ ܣܓܪܒܐ ܟܘܪ، ܝܥܢܝ، ܟܬܘܐ ܐܦܬܘ ܕܙܝܢܘ، ܪܫܡܘ ܐܝܬ، ܘܠܐ ܒܥܢܘ ܒܫܪܘܢܘ ܕܙܝܢܘ، ܐܘܢܘ ܠܐ ܒܥܢܘ، ܝܥܢܝ. ܝܥܢܝ، ܘܕܪܒܘ ܦܬܝܚܘ ܗܘܐ، ܟܠ ܡܕܝ ܡܛܝܒܘ ܗܘܐ ܐܘܢܘ ܠܐ ܒܥܢܘ. ܟܠ ܥܬܐ ܐܘܟܐ ܡܝܩ ܡܦܟܪ ܐܢܘ ܝܐܘ، ܟܬܠܢ ܥܡܘ ܓܠܒܐ ܒܘܪܝܦܝ، ܒܐܠܡܢܝܐ ܟܝܬܘ ܒܢ ܐܠܦܘܬ، ܒܘܣܬ ܒܢ ܐܠܦܘܬ، ܟܝܬܘ ܚܘܕܪ، ܟܝܬܘ ܒܘܬܝ، ܗܢܘ، ܪܕܝܘܬ، ܟܝܬܘ ܡܕܘܢܐ، ܡܓܠܐ. ܗܪܟܐ ܠܬܠܢ ܢܘܫܐ، ܝܥܢܝ، ܬܪܘܝ ܚܕ ܗܪܟܐ ܡܫܡܥ ܐܫܡܘ ܩܘܠܝܢܐ، ܝܥܢܝ، ܘܩܝܢܐ ܩܘܡܝܕܐ ܕܩܘܕܪ ܥܠܗ. ܝܥܢܝ، ܗܘ ܚܘܝ ܒܫܪܘ ܠܐ ܒܥܢܘ ܕܙܝܢܘ، لأنه ܚܙܐ ܠܝ ܐܕܢܘ ܟܘ ܫܡܥܘ ܗܪܟܐ. ܝܥܢܝ، ܟܬܘܐ، ܐܝܢܐ ܩܕ ܡܫܬܣ ܠܝ، ܢܝܢܘܐ ܚܒܝܒܬܘ ܡܫܬܣ ܠܝ ܗܪܟܐ ܒܐ ܫܢܬܘ 80، ܒܐ ܫܢܬܘ 80 ܡܫܬܣ ܠܝ ܣܘܥܬܘ ܝܘܠܦܢܝܬܘ، ܐܟܕܝܡܝܟܝܬܘ، ܐܫܡܐ ܐܝܟܢܘܫܬܘ ܕܪܘܚܘܡܐ ܕܡܪܕܘܬܘ ܐܬܘܪܝܬܘ. ܝܘܠܦܢܝܬܘ، ܪܫܡܝܬܘ ܗܘܐ. ܟܠ ܫܢܬܘ ܟܬܒܠܢ ܬܘܪܓܘܡܐ، ܐܘܬܘܢܐ ܢܘܫܐ ܦܪܘܦܣܘܪܝܐ ܪܒܐ ܡܢ ܘܪܣܘ، ܡܢ ܟܪܟܘܦ، ܡܢ ܓܝܪ ܕܘܟܘܬܐ، ܝܥܢܝ، ܐܘܬܘܢܐ ܡܫܓܠܝܐ ܠܘ ܥܡܝܕܢ. ܟܠ ܥܬ ܓܠܒܐ ܟܬܒܠܢ ܦܚܝܬܘܬܘ، ܒܫܪܘܢܘ ܓܠܒܐ. ܘܒܚܝܪ ܕܝ ܣܥܬܬܐ ܕܣܝܡܘܢܢ ܗܪܟܐ ܕܐ، ܟܠ ܥܬ ܐܘܬܘܝܠܝ ܟܠ ܫܒܬܘ ܙܡܝܢܘܬܘ، ܒܫܪܘܢܘ ܟܠ ܫܒܬܘ. ܝܥܢܝ، ܦܘܠܘܢܝܐ ܟܠܗ ܩܛܥܢܘ ܠܗ ܒܘ ܦܬܘ ܘܒܪܘܚܘ ܕܝܕܗ ܟܠܗ. ܝܥܢܝ، ܐܙܝܢܘ ܠܡܕܪܫܘܬܐ ܒܡܘܬ، ܚܘܕܪܐ، ܒܘܬܝ ܨܘܒܐ، ܒܝܬ ܥܬܩܐ. ܝܥܢܝ، ܗܢܝ ܟܠܗ ܟܬܝܒܐ ܝܢܐ، ܟܠ ܥܬ ܟܠܗ ܦܪܝܣܐ ܝܢܐ ܒܟܬܘܒܐ. ܝܥܢܝ، ܟܠ ܚܦܝܛܘ، ܓܠܒܐ ܟܬܘ ܟܠ ܥܬ ܢܘܫܐ ܛܠܒܝܐ، ܒܫܪܘܢܘ، ܒܚܝܐ ܠܟܬܘ ܐܝܢܐ ܩܕ ܙܝܢܢ ܡܕܪܫܬܘ ܬܪܝܘܢܝܬܘ، ܡܕܪܫܬܘ ܟܬܒܐ ܚܕܪ 20 ܣܕܪ̈ܐ. ܐܝ ܐܠܘܦܐ ܟܠܗ ܠܪܘܠ ܟܠܝܐ، ܥܡ ܡܕܒܪܢܘܬܘ ܘܥܡ ܘܪܕܐ ܐܝܢܐ ܩܕ ܥܒܪܢܘ ܟܠ ܥܬ ܠܡܕܪܫܬܘ. ܝܥܢܝ، ܡܕܐ ܐܘܟܐ، ܟܝܬ ܐܦܢܘ، ܟܝܬ ܨܗܝܘܬܘ ܕܫܡܥܝ ܥܠ ܐܘ ܥܡܝܕܢ. ܘܗܘ ܗܘܢܐ ܐ ܬܘܪܓܘܡܐ ܟܠ ܥܬ ܒܨܠܐ ܕرياضة. ܚܕܪ 700، 800 ܐܠܘܦܐ، ܥܡ ܡܠܦܘܢܐ ܟܠܗ ܫܡܥܝ ܗܘܐ، ܝܥܢܝ، ܚܙܘܢܐ ܟܝ ܨܢܝܩܘܬܐ، ܟܠ ܚܕ ܡܙܠ ܟܝܬܘ ܒܘܥܘܬܐ، ܙܝܢܘ، ܡܓܓܠܢܘ، ܗܢ ܟܛܠܒܝ ܡܢܝ، ܠܐ ܐܢܐ ܟܡܢܘ ܡܓܡܢܢ. ܩܝ ܟܙܝܢܐ ܡܪܟܐ ܕܐ، ܟܦܫܢܐ ܗܪܟܐ، ܘܐܘ ܚܘܝ ܝܥܢܝ. ܐܝܢ ܡܠܦܘܢܘ، ܬܝܚܐ ܐܠܘܟ ܚܘܪ ܚܕ ܦܪܨܘܦܐ ܗܕ ܒܣܡ ܠܘܟ ܥܡܠܘ ܘܡܫܡܥ ܠܘܟ ܐܘ ܩܘܠܐ ܕܘ ܥܡܝܕܢ، ܒܠܟܐ 500 شخصات ܠܐ ܛܪܐ ܠܘܟ ܕܘܟܬܐ ܕܠܐ ܟܪܝܟܬ ܘܕܠܐ ܡܫܡܥ ܠܘܟ ܐܘ ܩܘܠܐ ܕܘ ܥܡܝܕܢ ܒܟܬܒܝܘܬܐ ܘܒܡܝܕܢܐ ܕܣܡ ܠܘܟ. ܬܝܚܐ ܐܠܘܟ، ܐܠܗܐ ܗܘܒܐ ܠܘܟ ܚܝܠܐ ܕܡܕܘܡܐ ܬܘܟܐ ܒܟܠ ܟܘܫܘܪܐ ܒܘ ܦܘܠܚܢܝܕܘܟ ܡܠܦܘܢܘ. ܗܕ ܒܐܝܢܐ ܦܪܥܐ ܣܡ ܠܘܟ ܐܝ ܦܪܘܦܣܘܪ ܕܝܗ، ܒܐܝܢܐ ܦܪܥܐ ܣܝܡܐ ܠܘܟ؟ ܒܫܪܪܐ ܐܢܐ ܢܝܢܐ ܡܫܝܥܢܐ ܕܗܪܓܢܐ ܥܠ ܡܘܟܠܘܢܐ، ܝܥܢܝ ܥܠ ܚܝܛܐ، ܕܝܠܢܝܬ ܥܠ ܚܝܛܐ. ܟܘܕ ܥܕ ܟܕܡܠܝ ܓܠܒܐ ܟܘܪܐ ܐܝ ܚܝܛܐ ܡܩܐ ܢܥܡܬܐ ܝܘ، ܗܠ ܠܘܥܕܐ ܒܢ ܐܠܦܘܬ ܦܪܘܦܣܘܪܝܐ ܟܦܠܚܝ ܐܥܠܗ. ܒܢ ܐܠܦܘܬ ܡܓܠܐ ܟܢܦܩܝ ܐܥܠܗ. ܡܓܠܐ ܟܠ ܪܚܘ ܟܢܦܩܝ ܢܩܠܐ. ܠܘܡܕܐ ܒܡܘܬ، ܟܬܘܒܐ ܒܡܘܬ. ܗܠ ܠܘܥܕܐ ܠܝܬ ܚܕ ܕܩܕܪ ܕܐܡܪ، ܝܥܢܝ ܡܣܬܟܠܐ فهم ܐܝ ܚܝܛܐ ܒܡܘ ܡܘ. ܗܠ ܠܘܥܕܐ ܠܝܬ ܚܕ ܩܕܪ ܕܐܡܪ إنه ܐܕܥ ܐܝ ܚܝܛܐ ܡܟܝ ܕܐܒܐ. ܝܥܢܝ ܟܝܬܘ ܟܬܘܒܝܬܐ ܟܕܡܠܟ ܒܡܘܬ، ܝܥܢܝ ܓܡܘܪܢ ܥܢܒܪ كاملة ܒܣ ܥܠ ܐܝ ܚܝܛܐ. ܓܠܒܐ ܟܬܘܒܐ. ܐܢܐ ܩܐ ܟܘܕ ܥܕ ܐܝ ܚܝܛܐ ܝܘܠܦܢܐ ܪܘܚܐ ܝܘ. ܦܪܥܐ ܪܘܚܐ ܝܘ ܒܣ ܕܐܝ ܚܝܛܐ. ܐܢܐ ܡܫܝܥܢܐ ܕܘܠܣܢܐ ܘܦܪܥܢܐ ܝܥܢܝ. ܐ 3 ܫܢ̈ܐ ܩܡܝ̈ܐ ܓܠܒܐ ܓܘܢܝ̈ܐ ܝܢܐ. ܐ 3 ܫܢ̈ܐ ܩܡܝ̈ܐ ܓܘܢܝ̈ܐ ܝܢܐ ܓܠܒܐ. ܘ 2 ܫܢ̈ܐ ܚܪ̈ܝܐ ܥܠ ܚܝܛܐ ܝܢܐ، ܝܥܢܝ، ܘܗܪܓ ܥܠ ܚܝܛܐ. ܟܠ ܥܕ ܐ ܚܝܛܐ ܘܡܢ، ܝܥܢܝ، ܘܗܢܐ ܡܟܝ ܬܦܐ ܡܝܕܘܢܐ ܘܡܬܠܢ ܠܘ ܓܘܫܡܐ ܘܒܝܬܡܝܢܬ ܘܚܕ ܡܝܕܘܢܐ ܘܡܟܝ ܕܡܬ ܥܒܕܘܢܘܬܐ ܕܫܡܫܐ ܘܕܐ ܚܝܛܐ. ܝܥܢܝ ܡܝܕܘܢܐ ܓܠܒܐ، ܟܠ ܥܕ ܕܝܒܘ ܒܢܘܝ. ܘܗܢܐ ܕܪܣ ܠܝ ܝܥܢܝ، ܘܡܚܠܨ ܠܝ ماجستير ܕܝܕܝ ܥܠ ܐܘܟܐ، ܘܒܬܪ ܣܡ ܠܝ دكتوراه ܣܬܢܐ ܥܠ ܐܘ ܒܪܓܠ ܣܝܡܐ ܠܝ، ܐܝܕܐ ܠܐ ܕܟܘܠ ܟܘܕܥܘܬܘ، ܥܠ ܐܘ ܒܪܓܠ ܣܡ ܠܝ دكتوراه ܕܝܕܝ، لأنه ܒ87 ܡܥܙܡ ܠܝ ܒܒܝ ܕܐܬܐ ܠܒܘܠܘܢܝܐ. ܟܘܕ ܥܕ ܬܒܥܢܐ ܡܕܥܪܢܐ ܚܕ ܒܢ ܐܠܦܐ ܡܘܕܐ ܘܕܟܝܬ ܒܩܕܘ ܠܝ، ܠܦܘܬ ܒܒܝ، ܠܦܘܬ ܐܝܩܪܬܝܕܝ، ܕܒܝ ܦܩܪܝܐ ܡܘܪܘܠܐ ܠܝ. ܡܫܝܥ ܠܝ ܠܦܬܩܐ ܕܝ ܛܝܣܬܐ ܐܬܝ ܠܒܘܠܘܢܝܐ، ܐܘܢ ܐܟܐ ܟܢܦܩ ܡܘܬܪܐ، ܘܦܪܘܦܣܘܪ ܕܝܕܝ ܥܙܡ ܠܗ ܐܘܢ ܘܒܒܝ ܘܟܡܐ ܡܝ جامعة، ܟܠܗ ܡܚܣܢ، ܠܓܒܐ ܠܚܫܡܘܝܬܐ. ܬܘܕܝ. ܐܢܐ ܩܐ ܝܬܐ ܕܘ ܦܪܘܦܣܘܪ، ܟܘܕ ܥܕ ܚܕܐ ܐܘܪܝܦܝܬܐ ܘܚܫܡܬܐ، ܝܥܢܝ ܐܘܟܐ، ܠܟ ܥܡܩܝ ܓܠܒܐ ܒܫܘܠܐ، ܠܟ ܡܦܟܪܝ ܓܠܒܐ، ܡܠܐ ܡܢ ܟܠܘܬܘ ܬܡܐ ܒܣܘܪܝܐ، ܡܢ ܡܘܟܠܢܐ ܟܬܟܘ ܒܣܘܪܝܐ. ܐܘܟܐ ܡܫܓܠܐ، ܡܫܝܠܐ ܒܒܝ ܝܥܢܝ. ܒܒܝ ܐܡܪ ܐܒܪܝ ܡܓܪ ܥܠ ܐܘ ܒܪܓܠ. ܐܘ ܒܪܓܠ ܡܫܪܘ ܠܐ ܐܬܝ ܠܒܘܠܝ ܐܘܢܘ، ܝܥܢܝ ܠܐ ܐܬܝ ܠܒܘܠܝ ܣܢܐ دكتوراه ܥܠܗ. ܠܐ ܬܘܐ ܥܠ ܒܘܠܝ حتى ܟܘܕ ܥܕ، ܝܥܢܝ ܟܘܕ ܥܕ ܚܕ ܓܒܠܐ ܒܩܪܝܬܘ، ܝܥܢܝ ܡܕܐ ܕܩܪܝ ܠܟ ܫܘܝܬ، ܝܥܢܝ ܗܘ ܒܘ مخبر، ܒܘ ܒܠܐ، ܐܝ. ܩܐ ܡܫܓܠܐ ܥܠ ܐܘ ܒܪܓܠ ܚܕ ܟܘܕܥܢܐ، ܟܘܕ ܥܕ ܟܠ ܚܡܠܢ ܟܘܕܥ ܒܪܓܠ ܡܘ ܐܠܦ ܘܠܘ ܬܘ. ܝܥܢܝ ܡܘ ܚܨܘܕܐ، ܡܘ تنقية ܕܐ ܚܝܛܐ، ܡܘ ܫܠܘܩܐ، ܡܘ ܐܕܝܥܬ، ܡܘ ܓܪܘܣܐ، ܝܥܢܝ ܟܠ ܡܕܐ ܟܘܕܥܝܢܐ ܥܠܝܐ، ܡܐ ܡܘܟܠܘܢܐ ܕܘ ܒܪܓܠ. ܡܫܓܠܝ ܥܠ ܐܘ ܒܪܓܠ، ܗܘܝ ܟܘܕ ܥܕ ܫܬܩܘ، ܟܠܗ ܟܪܢ ܦܐܫ ܟܫܡܥܝ ܚܕܪ ܦܠܓܬ ساعة ܡܫܓܠܝ، ܟܘܕ ܥܕ ܡܝ ܢܩܠܐ ܩܡܝܬܐ ܡܫܓܠܝ ܐܘܟܐ. ܘܩܡ، ܘܝܘܡܐ ܕܬܪܝ، ܐܘ ܦܪܘܦܣܘܪ ܕܝܕܝ ܐܙܠ ܗܘܐ ܠܟܢܕܐ ܠܘܡܕܐ. ܐܘ ܦܪܘܦܣܘܪ ܕܝܕܝ ܐܘ ܒܘܠܘܢܝ. ܩܡ ܟܬܒ ܠܗ ܐܓܪܬܐ ܐܠܝ ܦܠܟܐ ܐܘܡܪ، ܡܢ ܟܡܐ ܕܣܝܡܬ ܐܘ ܒܪܓܠ، ܐܘ ܡܠܘܐܐ ܕܘ دكتوراه ܕܝܕܘܟ. ܘܐ. ܡܢ ܝܘܡܐ، ܗܢܝ ܫܬܐ ܐܙܝܐ ܘܐܢܘ ܟܬܠܝ ܢܘ، ܟܬܠܝ ܒܣ 3 ܫܢ̈ܐ ܙܒܢܐ ܕܝ دكتوراه. ܝܥܢܝ ܩܐܬ ܠܝ ܥܘܕܪܢܐ ܡܝ حكومة ܕܒܘܠܘܢܝܐ، ܣܡܢܐ دكتوراه 3 ܫܢ̈ܐ. ܫܬܐ ܐܙܐ. ܦܐܫ 2 ܫܢ̈ܐ، ܡܢ ܚܩܢܐ. ܩܡ ܟܬܒ ܠܝ ܥܠ ܐܘ ܒܪܓܠ ܫܡܢ ܡܝܕܘܢܐ ܟܘܕ ܥܕ ܕܥܘܢ، ܝܥܢܝ ܥܠ ܡܪܕܘܬܐ ܘܥܠ ܡܘܟܠܢܐ ܘܚܕ ܡܝܕܘܢܐ. ܐܬܝ ܦܪܘܦܣܘܪ ܐܘܡܪ ܣܡܐ دكتوراه. ܐܘܡܪ ܠܝ ܡܢ ܚܩܢܐ. ܐܘܡܪ ܐܫܪ ܐܘ ܡܕܐ ܕܒܢ ܠܘܟ ܓܒܢܐ ܘܒܝܬܘ، ܝܥܢܝ ܟܡܢܘ ܥܣܩܘ ܕܚܕ ܡܬܝܩܢ، إنه ܗܬܘ ܒܩܪܝܬܐ، ܕܠܘ ܟܗܪܒܐ، ܕܠܘ كهرباء، ܕܠܘ ܡܕܐ، ܟܬܟܘ ܡܘܟܠܘ، ܚܡܫ ܩܛܝܢܘܬܐ ܟܒܫܠ. ܡܚܘܝ إنه ܗܢܐ ܫܪܘܢܘ ܝܘ. ܐܘܟܐ ܗܘܝ. ܐܘܟܐ ܗܘܝ، ܣܡܝ دكتوراه ܥܠ ܐܘ ܒܪܓܠ ܕܝܕܝ. ܐܝܘܐ، ܐܫܪ interessant ܝܘ. ܐܢܐ ܩܐ، مثل ܟܠ ܫܡܘ ܗܘܝ ܠܝ ܩܬܪܐ ܓܠܒܐ، ܝܥܢܝ، ܠܘ ܩܕܢܐ ܕܘܥܢܐ ܠܘܬܪܐ ܒܫܪܘ ܠܬܘܐ ܨܒܝܘܢܝܕܝ. ܐܘܢܘ ܐܬܝܢܘ ܩܢܐ ܕܘܥܢܐ ܠܘܬܪܐ ܡܥܘܢܘ ܥܡܝܕܝ. ܝܥܢܝ ܗܘܢ ܐܡܘܪܘ ܠܝ ܡܪܕܘܬܝܕܢ، ܠܐ ܩܕܢܐ ܕܘܥܢܐ ܥܡ ܚܒܘܠ، ܐܘܬܪ ܥܘ ܣܟܝܪ ܩܘܡܝ ܒܢܩܠܚܕܘ، ܠܐ ܩܕܢܐ ܕܘܥܢܐ. ܦܐ ܗܘܐ ܠܝ ܒܠܢ ܟܕ ܫܘܓܠܐ ܒجامعة ܓܒܝܐ، ܘܦܐ ܐܫܬܐ ܒجامعة ܕܝ، ܝܥܢܝ ܕܝ ܝܘܠܦܢܐ ܟܝܢܝܐ ܟܡܝܠܐ، ܝܘܠܦܢܐ ܟܝܢܝܐ. ܘܦܐ ܐܫܬܐ ܐܝܒܐ ܒجامعة ܫܓܝܠܝ ܘܟܕ ܗܪܟܐ ܐܘܚܝܘ، ܟܡܢ ܒܟܠ ܕܘܟܬܐ ܐܘܚܝܘ، ܢܝܢܘܐ ܚܒܝܒܬܐ، ܐܘܚܕ ܕܠܐ ܦܠܚ، ܕܠܐ ܟܬܒ، ܕܠܐ ܦܪܣ، ܕܠܐ ܣܝܡ ܒܘܚܢܐ، ܡܘܚܠܐ ܪܦܨܐ ܒجامعة ܐܘܚܝܘ ܓܒܐ. ܐܝܢܐ ܟܠ ܫܢܬܐ، ܟܠ ܫܢܬܐ، ܟܠ ܚܕ ܠܙܡ ܗܘܐ ܡܢ ܦܪܝܣܠܗ ܟܬܒܝܬܐ، ܡܢ ܒܘܚܢܐ ܣܡܠܗ، ܡܢ ܡܓܠܐ ܦܪܝܣܝ، ܟܠ ܫܢܬܐ. ܦܐ ܓܠܒܐ ܟܬܒ ܠܝ، ܝܥܢܝ، ܥܠ ܒܘܟܠܝܕܢ ܐܘ ܡܪܕܘܬܐ ܕܘܡܟܠܐ ܣܘܐ ܥܡܝܕܢ. ܘܦܐ ܐܫܬܐ ܒجامعة ܘܟܬܒܐ ܚܪܝܐ ܕܟܬܒ ܠܝ ܥܠ ܡܪܕܘܬܐ ܕܘܡܟܠܐ ܣܢܘܬܪܝܐ ܥܬܝܩܐ ܘܚܕܬܐ. ܝܥܢܝ ܗܢܘ ܗܘܠܗ ܠܝ ܐܘ ܕܪܓܐ ܥܠܝܬܪ ܡܝ دكتوراه. ܘܗܢܘ، ܝܥܢܝ، ܐܝܐ ܘܐܒ ܒܘܚܢܐ ܚܪ̈ܢܐ ܕܦܪܝܣܝ ܠܝ ܡܫܚܠܦܐ. ܐܢܐ ܩܐܝ ܐܝ ܦܪܘܣܝܐ، ܐܘ ܕܪܓܐ ܕܗܘܐ ܠܝܘ، ܒܫܪܘܪ ܥܠ ܡܪܕܘܬܘܝܘ. ܟܕ ܝܥܢܝ ܠܐ ܬܝܘ ܠܐ ܒܣ ܥܠ ܡܟܠܘܢ، ܥܠ ܡܪܕܘܬܘܝܘ. ܝܥܢܝ ܡܪܕܘܬܘ، ܣܦܪܝܘܬܘ. ܝܥܢܝ ܐܘܚܐ ܟܕ ܝܥܢܝ ܡܪܕܘܬܘ ܓܠܒܐ ܪܘܝܚܘ، ܡܕܐ ܪܘܝܚܘ، ܠܐ ܒܣ ܡܟܠܘܢܐ، ܠܐ ܒܣ ܥܝܕܐ، ܠܐ ܒܣ ܠܫܢܘ، ܠܐ ܒܣ ܣܦܪܝܘܬܘ، مكتب ܙܒܢܘ ܣܬܝܢܐ، فولكلور ܣܬܝܢܐ، ܝܥܢܝ ܟܠܗ ܥܡ ܚܕܕܐ، ܟܠܗ ܡܨܪܢܐ، ܟܠܗ ܡܨܪܢܐ ܒܚܕܕܐ ܝܥܢܝ. ܐܝ ܡܪܕܘܬܘ ܥܡܝܬܘ، ܡܨܪܬܘ ܒܟܠ ܡܕܐ. ܒܘ تفكير ܕܘ ܒܪܢܫܐ، ܒܘ حياة ܕܘ ܒܪܢܫܐ، ܒܘ ܬܘ ܩܝܘܡܝܕܐ، ܒܘ ܠܒܫܝܕܐ، ܒܘ ܡܡܠܝܕܐ، ܒܐܣܘܪ ܥܡ ܐܚܪ̈ܢܐ، ܐܝ ܡܪܕܘܬܘ ܥܡܝܬܘ، ܝܥܢܝ ܥܒܝܪܘ ܒܓܪܒܐ ܕܡܝܢܐ. ܦܐ ܥܠ ܐܘܚܐ، ܝܥܢܝ، ܐܒܥܢܐ ܡܚܘܢܘ ܐܝ ܨܘܪܬܘ ܕܘ ܥܡܝܕܢ. ܝܥܢܝ، ܐܘ ܟܝܢܘ ܕܘ ܥܡܝܕܢ، ܐܘ ܟܝܢܝܕܐ ܟܡܝܠܘ. ܝܥܢܝ، ܐܘ ܪܢܝܝܕܐ، ܐܘ ܡܟܠܝܕܐ، ܐܝ ܗܝܡܢܘܬܝܕܐ، ܐܘ ܠܫܢܝܕܐ، ܐܘ ܥܘܡܩܘ ܕܘ مكتب ܙܒܢܝܕܐ، ܝܥܢܝ، ܗܘܚܐ، ܪܒܐ ܪܒܐ ܟܬܒ̈ܐ ܕܝܕܐ، ܗܘܚܐ ܡܕܘܢܐ، ܝܥܢܝ. ܘܡܢ ܚܙܝܬܘ ܗܘܠܗ ܐܦ ܦܘܠܘܢ ܥܠ ܐܘ ܥܡܘ ܣܘܪܝܘܝܘ ܒܬܪ ܡܐ ܡܕܘܢܢܝ ܟܠܗ ܕܡܚܟܝܠܘܟ ܘܕܟܬܒܠܘܟ ܘܕܣܡܠܘܟ ܘܕܡܘܕܥܠܘܟ. ܡܢ ܚܙܝܬܘ ܗܘܠܗ ܡܢ ܟܘ ܡܦܬܟܪܝ ܥܠ ܐܘ ܥܡܘ ܣܘܪܝܘܝܘ؟ ܟܕ ܗܢܘ ܫܬܘܠܘ ܓܠܒܐ ܘܠܨܘܝܐ ܒܫܪܘܪܘ، ܢܩܘܬܐ ܟܡܫܢܘ ܠܫܢܘ ܪܘܚܝ. ܡܝ ܪܘܚܝ ܟܡܫܢܘ، ܗܩܐ ܐܫܢܐ ܦܠܚܘܢܘ، ܕܠܐ ܟܠܘܝܘ ܒܫܪܘܪܘ، ܕܠܐ ܟܠܘܝܘ. ܝܥܢܝ ܡܪ تقريبا 45 ܫܢ̈ܐ، ܝܥܢܝ ܕܡܝܢܐ 40 ܫܢ̈ܐ، ܝܥܢܝ ܟܠ ܫܒܬܘ ܟܝܬ ܡܕܐ ܕܡܝܢܐ ܒܫܪܘܪܘ، ܘܟܬܒܝܬܘ ܟܝܬ ܓܠܒܐ، ܝܥܢܝ ܟܬܒܝܬܘ ܟܝܬ ܓܠܒܐ ܒܡܓܠܐ، ܝܥܢܝ ܒܕܘܟܬܐ ܡܫܚܠܦܐ. ܒܣ ܐܘܢܐ ܟܡܫܢܘ ܪܘܚܝ ܡܢ ܗܘܝ، ܡܢ ܟܝܬ ܦܝܪܐ، ܝܥܢܝ ܡܢ ܦܝܪܐ ܟܝܬܘ ܕܘ ܦܘܠܚܢܝܕܝ. ܒܠܟܐ ܐܘܢܐ ܟܠ ܥܬ ܢܦܩܢܘ، ܝܥܢܝ ܟܠܝܢܘ ܒܕܘܟܬܐ ܡܕܐ ܐܘ ܒܣ ܐܘܢܐ ܡܬܚܡܠܝ ܐܘ ܦܘܠܚܢܝܕܝ ܒܣ ܒܬܪܓܘܡܐ، ܠܐ ܛܠܒ ܠܝ ܡܕܐ ܙܕ ܡܪ ܒܘܠܘܢ، ܠܐ ܕܩ ܠܝ ܬܪܥܐ ܕܘ برلمان، ܠܐ ܕܩ ܠܝ ܬܪܥܐ ܕܘ ܪܒܘ ܕܝ، ܠܐ ܛܠܒ ܠܝ ܡܕܐ ܙܕ ܡܘܚܐ ܝܥܢܝ. ܒܠܟܐ ܚܩܘ ܕܪܐ ܡܘܛܢ ܡܕܘܢܐ ܪܒ ܡܢܝ ܒܫܪܘܪܘ، ܒܣ ܐܘܢܐ ܠܐ ܣܝܡܘ ܠܝ. ܟܠ ܥܬ، ܝܥܢܝ، ܗܪܟܐ ܟܝܬܘ ܚܝܪܬܘ، ܠܐ ܛܒܬܘ ܠܓܒܐ ܦܘܠܝܛܝܩܝܐ، ܟܠ ܥܬ ܒܘܪܝܦܝ. ܝܥܢܝ ܒܘܠܘܢܝܐ ܫܒܚܘܢܘ. ܐܝܢܐ ܩܕ ܚܕ ܬܘܐ ܚܝܪܘ، ܟܬ ܠܗ ܐܝܩܪܘ ܙܕ ܡܕ ܚܕ ܬܘܐ ܒܓܒܐ ܕܓܒܘ. لأنه ܢܩܝܐ ܟܠ ܥܬ ܟܡܬܠ ܢܫ̈ܐ، ܟܡܬܠ ܪܢܝܐ ܕܢܫ̈ܐ ܠܐ ܕܝܕܐ ܕܪܘܚܐ ܝܥܢܝ، ܗܘܚܐ. ܝܥܢܝ، ܗܘܝܐ ܢܩܠܐ ܒܩܪܥܝ، ܛܥܝܢܘ ܕܘܢܐ ܢܩܠܐ، ܐܬܝܘܐ ܬܫܕܪܬܘ ܡܢ ܐܠܡܢܝܐ ܠܒܘܠܘܢܝܐ، ܣܡܝ ܬܘܪܓܘܡܐ ܓܒܝܢܐ ܡܕܝܢܬܐ ܫܡܐ ܟܪܟܘܦ، ܐܙܢ ܢܫ̈ܐ ܡܢ ܟܪܟܘܦ ܓܒܝܢܐ ܚܒܪ̈ܢܐ ܒܘܠܘܢ، ܐܘܝ، ܐܘܝ. ܐܙܢ ܓܒܝܢܐ ܣܘܥܪܘܬܘ ܝܘܠܘܦܐ ܡܠܦܢܐ ܘܦܪܘܦܣܘܪܝܐ ܘܢܦܩ ܟܬܒܐ ܓܠܒܐ ܟܠܐ ܒܬܪܝ، ܟܬܒܐ ܓܠܒܐ ألبوم ܓܠܒܐ ܫܦܝܪܘ ܥܠ ܐܘ ܥܡܝܕܢ، ܡܐ ܚܬܐ ܫܡܐ، ܚܢܘܢܐ ܟܬܢܐ ܛܥܝܐ، ܝܥܢܝ ܛܥܝܢܢܐ. ܛܥܝܢܢܐ، ܚܢܘܢܐ ܛܥܝܢܢܐ، ܡܐ ܚܬܐ ܥܠ ܐܘ ܓܠܕܐ ܕܟܬܒܐ ܨܘܪܬܐ ܕܝܪܘܝܘ ܕܡܪ ܡܬܝ ܕܥܝܪܩ، ܘܣܡܐ ܐܪܒܥܘ ܩܒܠܢܘܬܘ ܒܘ تلفزيون ܒܘܠܘܢܝܐ، ܥܠ ܐܘ ܥܡܝܕܢ، ܝܥܢܝ ܓܠܒܐ، ܟܬܝܒܬܘ ܣܡ ܓܠܒܐ. ܐܩܐ، ܟܡܢܐ ܗܕܐ، لأنه ܐܢܐ ܫܕܬ ܡܘܪܝܦܝ، ܡܪܐ ܥܠ ܪܘܚܝ ܐܚܢܐ ܟܡܬܝܢܐ ܦܠܢ ܓܒܘ. ܟܠ ܥܬ ܦܠܓܐ ܕܘ ܥܡܐ ܢܦܩ ܡܝ ܨܠܐ، ܢܦܩ ܡܝ ܕܘܟܬܐ ܡܘ ܚܘܕܪܘ، ܐܝܢܐ ܩܕ ܫܡܥܝ ܐܚܢܐ ܐܬܝܢܐ ܡܢ ܦܠܢ ܓܒܘ. ܢܦܝܩܝ. ܗܪܟܐ ܠܟܪܚܡܝ، ܟܠ ܥܬ، ܝܥܢܝ، ܗܪܟܐ ܟܪܒܥܝ ܚܕ ܬܘܐ ܫܪܝܘ، ܠܐ ܡܨܪܘ ܟܠ ܥܬ ܐܝܕܝܘܠܘܓܝܐ، ܠܐ ܡܨܪܘ ܒܓܒܘ، ܗܘ، ܝܥܢܝ، ܡܘܕ ܡܘܕܥܢܘܬܘ ܡܐ ܟܬܘܒܐ، ܡܐ ܒܬ ܗܘܢ، ܠܐ ܡܬܠ ܪܢܝܘ ܡܕܐ. ܐܢܐ ܩܐ ܚܕ ܡܠܝ إنه ܬܘܪܓܘܡܐ ܣܝܡ، ܟܬܝܒܬܘ ܟܬܝܒ، ܒܣ ܡܢ ܦܝܪܐ ܟܝܬܘ ܠܐ ܟܘܕܥܢܘ. ܒܠܟܐ ܟܝܬ ܦܝܪܐ، ܡܬܠܘ، ܡܩܡ ܬܪܬܝ، ܒܬ 2016، ܦܪܝܣ ܟܬܒܐ ܒܘ ܠܫܢܐ ܒܘܠܘܢܝ، ܬܪܓܡܐ ܒܘ ܠܫܢܐ ܐܝܛܠܝ. ܐܝܢ. ܥܡܐ ܡܐ ܚܬܐ ܫܡܗ ܐܪܥܐ ܡܣܟܪܬܐ ܟܬܒܐ، ܐܪܥܐ ܡܣܟܪܬܐ ܥܠ ܛܘܪ ܥܒܕܝܢ ܟܬܒܐ ܟܠܗ، ܥܠ ܛܘܪ ܥܒܕܝܢ. ܐܫܩܕ ܡܦܩܠܢ ܒܘ ܥܪܒܝ، ܣܢܦܩ ܒܠܒܢܢ ܒܘ عربي، الأرض المفقودة ܒܘ عربي. ܐܢܐ ܩܐ ܟܠ ܥܕ ܟܬܒܐ ܐܝܒܗ، ܝܥܢܝ، ܫܡܗ ܕܘ ܥܡܐ ܟܠܗ ܫܡܗ ܐܬܘܪܝܐ. ܝܥܢܝ، ܫܡܗ ܡܐ ܚܬܐ ܒܘ ܦܘܠܘܢܝ، Asyryjczycy، ܝܥܢܝ ܐܬܘܪ̈ܝܐ. ܘܟܬܒܐ ܟܠܗ. ܐܢܐ ܩܐ ܐܘܡܢܐ ܦܩܠܝ ܡܢܗ عجب، ܒܘ ܟܬܒܐ ܐܝܛܠܝܐ ܘܟܐ ܟܬܝܒܐ. ܘܟܬܒܐ ܐܝܛܠܝܐ ܣܐ عجب ܡܐ ܚܬܐ ܠܗ ܐܬܘܪ̈ܝܐ ܘܠܐ ܡܐ ܚܬܐ ܠܗ غير ܫܡܗ ܣܘܪ̈ܝܝܐ، ܟܠ ܥܕܬܐ ܘܟܐ ܡܕܘܢܐ. ܩܡ ܫܩܝܠܝ ܟܬܒܐ ܐܝܛܠܝܐ ܟܠܗ ܓܒܝ. ܫܩܝܠܝ ܟܬܒܐ ܐܝܛܠܝܐ ܟܚܢܐ، ܟܬܒܠܗ Siri، ܝܥܢܝ ܣܘܪ̈ܝܝܐ ܐܘ سوريين. ܟܠ ܥܕܬܐ ܘܫܡܗ ܕܢܘ ܩܛܘ ܕܘ ܫܡܗ. ܒܘ ܟܬܒܐ ܐܝܛܠܝܐ. ܒܣ ܐܒܘܪܢ ܡܐ ܚܬܐ ܐܬܘܪ̈ܝܐ. لأنه ܟܠ ܥܕܬܐ، ܡܝܩܪܐ ܪܘܚܝܐ، ܠܝܬ ܠܝ ܚܒܪ ܟܬܒܢܐ، ܫܩܝܠܝ ܒܝܬ ܐܪܟܐ، ܐܙܝܢ ܒܠܝܡܕܝܬܐ ܟܚܢܐ ܟܠ ܟܬܒܐ ܚܠܝ، ܦܬܚܠܝ ܟܠ ܝܥܠܘ ܥܡܐ ܫܩܝܠܝ، ܠܝܬ ܠܝ ܚܒܪ. ܟܠ ܥܕܬܐ، ܗܕܟ ܡܚܘܝܐ إنه ܗܢܝ ܐܟ ܩܪܘܝܐ ܕܬܐ، ܐܟ ܩܪܘܝܐ، ܝܥܢܝ ܘܫܡܢܘ ܡܒܪܒܙ ܒܘܠܘܢ، ܝܥܢܝ ܫܡܗ ܐܬܘܪܝܐ ܡܒܪܒܙ، لأنه ܒܣ ܐܝܒܗ ܐܘܢܐ ܟܬܒܠܝ، ܝܥܢܝ ܒܣ مستعمل ܘܫܡܢܘ، ܡܘ ܝܘܡܐ ܩܡܘܝܐ ܠܥܕܘ. ܠܐ غير ܫܡܢܘ، ܝܥܢܝ، ܟܠ ܥܕܬܐ ܝܠܝܦܝ، ܟܠ ܥܕܬܐ ܪܕܝܘܬܢܐ، ܟܬܒܝܘܬܢܐ، ܡܓܠܐ، ܦܬܚܬ ܐܢܬܪܢܬ، ܟܬܒܬ ܫܡܗ ܕܘ ܥܡܐ ܢܦܩܠܗ ܒܫܡܢܐ، ܝܥܢܝ، ܕܘܟܘܬܐ ܡܫܚܠܦܐ، ܝܥܢܝ ܗܘܟܐ ܗܘܝ، ܐܢܐ ܩܐ ܟܠ ܥܕܬܐ، ܟܢܐ ܩܐ ܡܦܟܪܢ إنه ܒܫܪܪܐ ܓܠܒܐ ܟܘܠܐ ܕܟܡܝܠܐ ܙܪܥܠܝ ܗܪܟܐ، ܝܥܢܝ، ܒܪܒܙܠܝ ܚܝܛܐ. ܒܣ ܠܐ ܟܚܙܢ ܡܕܐ ܕܝܥܝ. ܥܡ ܚܒܘܠ. ܒܫܪܪܐ ܠܐ ܟܚܙܢ ܡܕܐ ܕܝܥܝ، ܝܥܢܝ. ܦܐ، ܟܠ ܘܚܕ ܕܠܐ ܙܪܥ ܒܝܪܥܝܕܐ، ܒܫܪܪܐ ܒܝܪܥܝܕܐ ܕܠܐ ܙܪܥ، ܒܝܪܥܝܕܐ ܕܢܐ ܒܗܘܬܝܕܐ. ܟܠ ܥܕܬܐ ܠܐ ܟܘܝܐ ܦܝܪܐ، ܒܫܪܪܐ. ܝܥܢܝ ܡܩܐ ܒܫܪܪܐ ܢܝܢܘܐ، ܡܩܐ ܕܡܓܓܢܘ، ܡܩܐ ܕܣܡܢܘ، ܡܩܐ ܕܟܘܬܒܢܘ، ܡܩܐ ܕܒܢܘ ܬܥܒܘ ܐܕܝܥܬ، ܘܡܢܩܨܢܘ، ܘܫܢ ܬܝܕܝ ܡܝ 4 ܐܫܢ̈ܐ ܫܘܥܐ ܠ3 ܫܘܥܐ ܒܘ ܝܘܡܐ، ܟܠ ܥܕܬܐ ܠܐ ܡܘܛܠܗ ܡܕܐ ܕܚܟܘ ܒܥܠܗ ܡܘܛܠܗ، ܒܫܪܪܐ، ܥܡܐ ܟܠ ܥܕܬܐ ܠܐ ܬܝܘ ܩܛܪܬܐ، ܠܐ ܬܝܘ ܩܛܪܬܐ، ܠܐ ܬܝܘ، ܝܥܢܝ، ܚܪܘܐ، ܝܥܢܝ، ܟܫܡܥܝ ܡܕܐ ܚܬܘ، ܡܙܕܝ ܐܝ ܡܘܕܥܢܘܬܐ، ܒܣ ܠܐ ܟܚܙܢ ܪܘܚܝܐ ܟܠ ܥܕܬܐ إنه ܡܐܠܨܢ، ܝܥܢܝ مجبورܢܐ، ܡܦܟܪܝ ܐܝ ܒܝܢܐ، مجبورܢܐ، ܠܐ، ܠܐ. ܐܢܐ ܩܐ ܒܫܪܪܐ ܚܕ ܙܪܥ ܕܘܡܘ ܒܝܪܥܝܕܐ، ܬܘ ܬܪܡܝ ܣܗܕܘܬܐ ܕܘܟܬܘܪܝܐ ܒܘ ܪܝܦܝ. ܚܕ ܢܩܠܐ ܣܡܠܝ ܠܚܡܢܘ، ܓܠܒܐ ܥܡܐ، ܓܠܒܐ ܐܝܢܐ ܩܕ ܗܘܠܗ ܐܦܬܘ ܕܥܘܪܝ ܠܘܪܥܘ ܕܢܐ ܒܗܘܬܬܐ، ܪܒܐ ܒجامعة ܕܐܘܪܝܦܝ ܦܪܘܦܣܘܪܝܐ، ܪܒܐ ܡܘܩܕܐ ܐܫ ܗܕܬܐ، ܐܫ ܣܗܕܘܬܐ ܟܠ ܥܕܬܐ ܡܘܩܕܢܐ. ܐܫ ܣܗܕܘܬܐ ܡܘܩܕܢܐ ܠܐ ܬܝܡܝ ܦܪܘܦܣܘܪܝܐ ܒܐܘܪܝܦܝ ܕܘܟܬܐ ܡܫܚܠܦܐ، ܡܕܐ ܐܫ ܣܗܕܘܬܐ ܡܘܩܕܢܐ، ܡܪܐ ܐܝ ܣܗܕܘܬܬܐ ܡܝܚܠܦܐ ܒܪܘܫܘ. ܥܕܘ ܐܘ ܪܘܫܘ ܟܝ ܕܣܢܝܩܘܬܘ ܐܠܗ، ܠܐ ܘܪܩܢܘ. ܐܙܢ ܠܘܪܩܬܐ ܡܕܐ ܪܘܫܘ، ܘܛܥܢ ܐܝ ܦܪܘܦܣܘܪܝܐ ܒܬܐ. لأنه ܐܘ ܙܒܢܐ ܐܘ ܒܥܘܐ. ܐܘ ܒܥܘܐ ܙܒܢܘ. ܐܢܐ ܩܐ ܡܩܕ، ܝܥܢܝ، ܡܩܕ ܣܡܢܘ ܒܘ ܪܝܦܝ ܟܠ ܥܕܬܐ. ܝܥܢܝ، جيل ܟܘܬܐ، جيل ܟܙܐ ܠܐ ܬܘܚܐ، ܘجيل ܕܫܡܥܘ ܠܐ ܟܘܕܥ. ܘجيل ܕܗܘܝ ܝܪܘ ܠܐ ܟܘܕܥ. ܒܠܟܐ ܩܘܪܐ، ܒܠܟܐ ܠܐ ܩܘܪܐ، ܟܠ ܥܕܬܐ. ܝܥܢܝ، ܗܘܟܐ ܝܘ. ܗܘܟܐ ܝܘ، ܫܪܘܠܘ ܝܘ ܡܠܦܘܢܘ. ܒܣ ܟܡܬܝܩܢܘܢܘ ܐܘ ܬܥܒܐ ܕܒܪܢܫܘ ܠܐ ܟܙܐ ܒܗܘܐ، ܐܝ ܚܝܛܐ ܕܙܪܝܥܘܠܘܟ ܐܝܡܐ ܕܗܘܐ ܓܕܝܥܝܘ. ܒܠܟܐ ܗܬ ܠܐ ܗܘܐ ܬܡܣܬܐ، ܒܣ ܒܬܪ ܡܢܘ ܚܟܝܬ ܓܕܝܥܝܘ، ܘܓܕܘܐ ܢܘܫܘ ܓܕ ܚܘܨܕ ܠܗ ܟܡܬܝܩܢܘܢܘ. ܬܘܕܝ ܐܠܘܟ ܡܠܦܘܢܘ ܥܠ ܐܘ ܡܕܐ ܕܟܣܝܡܬ ܘܟܬܝ ܥܕܐ. ܕܥܘܪܝܢܐ ܠܨܦܘܬܘ ܕܐܝ ܚܝܛܘ. ܐܝ ܚܝܛܘ، ܐܝܟܘ ܙܪܝܥܘ، ܡܢ ܙܪܝܥܘ ܠܗ، ܒܐܝܢܐ ܐܪܥܘ ܙܪܝܥܘ ܒܩܡܝܬܘ، ܘܡܢ ܫܟܠ ܡܘܟܠܘܢܐ ܟܘܡܝܣܡ ܐܝ ܚܝܛܘ ܡܠܦܘܢܘ، ܟܡܘ ܫܟܠܬ ܟܘܡܝܣܡ ܐܢܐ ܡܘܟܠܘܢܐ؟ ܫܘܐܠܐ ܛܘܒܐ ܝܘ، ܫܘܐܠܐ ܛܘܒܐ ܝܘ ܓܠܒܐ، ܟܠ ܥܕܬܐ، ܝܥܢܝ، ܠܦܘܬ ܕܟܬܒܝܘܬܘ ܕܟܝܬܘ، ܡܟܬܒ ܙܒܢܘܝܐ ܥܬܝܩܐ، ܐܝ ܢܩܠܐ ܩܡܝܬܘ. ܟܠ ܥܕܬܐ ܟܠ ܡܕܐ ܗܘܝ ܗܢܘ، ܝܥܢܝ، ܗܘܝ ܟܝܘܢܘܝܘ. ܟܠ ܥܕܬܐ، ܝܥܢܝ، ܗܘܝ ܟܝܘܢܘܝܘ. ܡܝ ܩܡ ܕܡܙܪܥ، ܟܠ ܡܕܐ ܝܘܥܐ ܪܘܚܐ. ܝܥܢܝ، ܟܠ ܥܕܬܐ ܡܘ ܟܬܒܐ ܕܘ ܗܢܘ، ܕܘ ܕܝܬܝܩܝ ܥܬܝܩܘ، ܐܠܗܐ ܚܠܩ ܠܗ، ܠܐ ܬܘܚܐ، ܚܠܩ ܠܗ ܐܘ ܗܢܘ، ܚܝܛܐ ܘܒܝܩܡ ܘܒܪܢܫܘ، ܘܒܪܢܫܘ ܒܬܪ ܡܕ ܐܠܗܐ ܡܕܒܪ، ܡܚܕܪ ܠܗ ܝܪܥܘ ܟܠܗ، ܝܥܢܝ، ܒܬܪ ܡܕ ܐܠܗܐ ܗܘ ܚܠܩ ܠܗ ܐܢܘܢܐ ܘܛܝܪܐ ܘܐܝܠܘܢܐ ܘܝܪܘܩܘܬܐ ܘܦܠܢ، ܐܕܝܥܬ ܘܓܠܘ ܚܝܛܐ ܓܠܘܢܐ. ܝܥܢܝ، ܒܩܪܬܐ ܕܘ ܓܠܘ ܟܘܢܐ ܚܝܛܐ. ܝܥܢܝ، ܒܩܪܬܐ ܕܘ ܓܠܘ ܟܘܢܐ ܚܝܛܐ. ܐܝܢܐ ܩܕ ܚܠܩ ܠܗ ܓܠܘܢܐ ܦܠܢ، ܚܠܩ ܠܗ ܘܒܪܢܫܘ، ܒܬܪ ܡܛܒ ܠܗ ܫܪܛܐ ܕܥܘܝܫ. ܝܥܢܝ، ܝܪܥܘ ܗܘܝ ܐܝ ܒܚܝܐ، ܝܥܢܝ ܗܘܝ ܐܝ ܒܚܝܐ، ܐܘ ܒܪܢܫܐ ܚܠܝܩ ܡܢܐ، ܒܬܪ ܐܘ ܚܪܘܝܐ. ܠܐ ܬܘܚܐ، ܐܢܐ ܩܐ ܐܝ ܢܩܠܐ ܩܡܝܬܐ ܕܐܘ ܒܪܢܫܐ ܐܬܐ ܥܠ ܒܠܐ ܕܡܘܝܐ ܕܡܫܒܠܬܐ ܐܝ ܚܝܛܬܐ، ܘܙܘܪܥ ܠܗ، ܘܚܘܙܐ ܐܝ ܕܪܒܐ ܟܝܘܥܝܐ، ܓܒܝܢ ܗܘܐ. ܝܥܢܝ ܗܬܐ ܠܝܬܐ ܒܐ أبدًا ܒܡܠܘ، ܝܥܢܝ ܒܝܬ ܢܗܪܝܢ ܗܘܐ. ܝܥܢܝ ܒܝܬ ܢܗܪܝܢ ܗܘܐ حتى ܟܝܬܘ ܢܫܐ ܟܡܚܕܕܝ ܐܝܡܐ ܘܡܕܢܘ ܗܘܝ، ܝܥܢܝ ܐܝ ܢܩܠܐ ܩܡܝܬܐ ܕܐܘ ܒܪܢܫܐ ܗܘܝ ܙܪܘܥܐ، ܗܘܝ ܐܟܘܪܐ ܓܒܝܢ ܗܘܐ. ܒܥܬ ܡܝܟܐ ܐܘ ܒܪܢܫܐ ܨܝܕ ܗܘܐ، ܠܐ ܬܘܚܐ، ܨܝܕ ܗܘܐ ܡܠܬܡ ܗܘܐ، ܝܥܢܝ ܠܐ ܬܘܐ ܕܘܟܬܐ ܚܕܘ ܕܝܘܬܘ ܐܝܒܐ. ܟܘܪܟ ܗܘܐ ܒܬܪ ܡܚܝܘ ܬܘܪܘ ܗܬܘܐ، ܠܐ ܬܘܐ ܕܘܟܬܐ ܚܕܘ. ܗܘܝ ܠܗ ܕܘܟܬܐ، ܐܝܢܐ ܩܕ ܗܘܝ ܐܟܘܪܐ. ܝܥܢܝ ܐܘ ܙܪܘܥܐ ܕܝ ܚܝܛܐ ܡܫܚܠܦ ܠܗ ܐܘ ܫܒܝܠܐ ܕܚܝܐ ܕܐܘ ܒܪܢܫܐ. ܣܡ ܠܗ ܐܘ ܒܪܢܫܐ ܐܟܘܪܐ، ܣܡ ܠܗ ܐܘ ܒܪܢܫܐ ܝܘܬܘ ܕܘܟܬܐ ܚܕܘ. لأنه ܚܝܛܐ ܟܕܥܬ ܠܐ ܟܝܘܥܢ ܒܝܘܡܐ ܘܬܪܝ. ܟܒܥܐ ܝܪܚܐ، ܟܒܥܐ ܚܨܕܐ، ܟܒܥܐ ܬܠܬܝܡܐ، ܟܒܥܐ، ܗܐ ܢܛܪ ܠܗ ܐܘ ܒܪܢܫܐ ܝܘܬܘ ܒܕܘܟܬܐ ܚܕܘ. ܝܘܬܘ ܒܕܘܟܬܐ ܚܕܘ، ܗܘܝ ܐܟܘܪܐ. ܝܥܢܝ ܐܟܘܪܐ، ܐܟܪܐ، ܚܟܪܝ، ܐܘ ܐܟܘܪܐ ܩܡܘܝܐ ܓܒܝܢ ܗܘܐ، ܒܡܘܡܘ، ܠܝܬܐ ܒܐܬܐ ܟܫܠܘ. ܘܐܝ ܐܘ ܡܕܐ ܕܙܪܝܥ ܓܒܝܢ ܗܘܐ ܩܡܘܝܐ ܐܗܐ ܚܝܛܐ ܘܝܢܐ، ܬܡܐ ܐܗܐ ܚܝܛܐ ܙܪܝܥܝ ܒܩܡܝܬܐ، ܘܟܝܬܘ ܓܒܝܢ ܟܬܒܬܐ ܡܫܚܠܦܐ، غلبة ܟܬܒܐ ܟܝܬܘ ܥܠ ܫܘܡܪ̈ܝܐ، ܥܠ ܙܢܝܐ ܕܐܗܐ ܚܝܛܐ، ܡܩܐ ܐܝ ܚܝܛܐ ܐܘܒܘܐ ܦܝܪܐ، ܝܥܢܝ ܗܪܘܕܘܛ ܐܙܝ ܘܒܘܕ ܡܝܩܐ ܡܫܝܚܐ ܟܬܒ ܠܗ ܘܡܝܩܐ غلبة ܟܬܒܝ، ܝܥܢܝ ܡܕܘܢܐ غلبة ܟܬܒܝ. ܦܐ ܒܩܡܝܬܐ ܓܒܝܢ ܐܝ ܚܝܛܐ ܙܪܝܥܐ ܒܫܪܪܐ. ܙܪܝܥܐ ܚܝܛܐ ܓܒܝܢ. ܟܠ ܥܣܩܘܝܐ ܕܚܕܘܡܪ ܐܝܡܐ ܐܘ ܒܪܢܫܐ ܝܠܦ ܡܝ ܚܝܛܬܐ ܣܘܡܐ ܟܠܢ ܡܫܚܠܦܐ. ܝܥܢܝ ܟܡܝ ܒܩܡܝܬܐ ܐܝ ܚܝܛܐ ܡܫܠܘܩܐ ܗܘܐ، ܟܠ ܥܬ غلبة ܗܢܘܝܐ، ܦܫܝܛܐ ܝܘ ܡܫܠܘܩܐ ܡܬܚܘܠܐ. ܟܕ ܓܒܝܢ ܐܝ ܣܡܝ ܗܘܐ ܐܝ ܗܢܘ، ܐܝ ܦܘܪܚܬܐ، ܐܝ ܕܢܘܟܐ ܦܠܢܐ، ܬܘܚܐ ܓܒܝܢ ܚܝܛܐ ܡܫܠܘܩܝ ܗܘܐ. ܒܫܪܪܐ ܢܝܢܘܐ ܐܝܢܐ ܩܕ ܦܠܚܢܐ ܒجامعة، ܟܬܘܐ ܠܝ عادة، ܒܨܘܡܐ ܪܒܐ، ܟܠ ܝܘܡܐ ܫܠܩܘܐ ܠܗ ܚܝܛܐ ܘܐܟܠܘܐ ܠܗ ܒجامعة، ܟܠ ܥܬ. ܫܠܩܘܐ ܠܗ ܚܝܛܐ ܒجامعة ܘܐܟܠܘܐ ܠܗ، ܙܝܢ ܥܡ ܚܝܛܐ ܠܘ ܬܪܓܘܡܐ ܕܝܕܝ. ܐܡܪܐ ܠܗ ܠܘ ܦܠܢܝ ܚܝܛܐ ܝܢܐ، ܕܠܩ ܠܗ ܦܘܩ ܘܬܚܘܠܝ، ܒܩܐ ܒܣܝܡܐ ܝܢܐ، ܨܘܡܐ ܝܘ ܐܟܘܠܘ ܚܙܝܘ ܒܩܐ ܒܣܝܡܐ ܝܢܐ. ܐܝ، ܡܠܦܢܐ. ܟܡܐ ܥܝܫܬ ܐܘ ܡܕܐ ܥܡܘܟ، ܟܡܐ ܥܝܫܬ ܠܗ ܘܟܡܐ ܥܝܫܬ ܠܗ ܥܡ ܐܚܪ̈ܢܐ ܙܐ. ܟܠ ܥܬ ܦܨܝܚܐ ܝܘܢ، ܟܠ ܥܬ ܝܥܢܝ، ܟܠ ܥܬ ܚܕ ܡܦܨܚ، ܒܫܪܪܐ ܩܕ ܙܚ ܬܪܓܘܡܐ، ܟܚܘܕܬ ܩܘܡܚ ܡܘ 50 ܡܘ 60 ܐܠܘܦܐ، ܟܠ ܥܬ ܟܠܗ ܟܫܡܥܝ. ܝܐ ܘܚܕ ܘܡܚܘܬ ܣܪ̈ܛܬܐ ܥܠ ܥܡܝ ܕܟ، ܥܠ ܐܘܡܬܝ ܕܟ، ܥܠ ܒܝܬ ܢܗܪܝܢ، ܝܥܢܝ، ܐܝ والله ܚܟܡ ܡܟܡܥܢܐ ܙܠܡܘܚܐ. ܟܕ ܟܠܗ ܟܫܡܥܝ ܥܠ ܥܡܝ ܕܝ، ܝܥܢܝ، ܡܟܡܥܢܐ، ܟܠ ܥܬ ܠܓܢܘܚܐ ܦܐܫ ܠܗ ܗܪܟܐ، ܒܫܪܪܐ ܠܓܢܘܚܐ ܗܪܟܐ ܦܐܫ ܠܗ. ܐܢܐ ܩܐ ܐܝܡܐ ܢܦܩ ܟܠ ܥܬ ܐܡ ܟܠ ܕܐ ܚܝܛܐ، ܝܥܢܝ. ܟܡܝ ܟܠ ܥܬ، ܟܡܝ غلبة ܒܬܪ ܚܝܛܐ، ܝܥܢܝ، ܝܠܝܦܝ ܗܢܢ ܕܝܩܢ، ܝܥܢܝ، ܚܕ ܣܝܡܢ، ܚܕܘ، ܠܘ ܚܕܘ ܒܪܓܠ ܗܫ ܡܝܩܡ ܕܘ ܒܪܓܠ ܕܥܝܠܗ، ܓܒܝܢ ܣܡܝ ܚܕܘ ܓܪܣܘ، ܟܠ ܥܬ ܚܕܘ ܣܡܝܐ ܓܪܣܘ، حتى ܚܒܪܢ ܚܒܪܐ ܫܘܡܪܝܐ ܝܘ. ܫܘܡܪܝܐ ܚܒܪܢ ܕܝܬܐ، ܓܪܣܘ ܕܝܬܐ ܗܘܐ. ܐܝ. ܓܪܣܘ. ܣܡܝ ܚܕܘ ܓܪܣܘ. ܝܥܢܝ، ܕܠܘ ܫܠܘܩܘ. ܝܥܢܝ، ܚܕ ܐܘܢܐ ܡܛܝܢܘ ܠܡܒܘܥܐ ܡܫܚܠܦܐ، ܝܥܢܝ، ܟܡܢܘ ܗܘ ܚܠܬܢܘ ܒܡܘ ܡܘ ܐܟܕܘ ܒܣ ܠܚܙܐ ܠܝ ܡܒܘܥܐ غير ܡܢܝ، إنه ܐܘ ܒܪܓܠ ܢܦܩ، ܐܝܢܐ ܩܕ ܣܝܡ ܦܘܬܘܪܐ غلبة ܪܒܐ، ܠܘ ܡܠܟܐ ܕܐܫܘܪ ܪܣܝܒܠ ܕܬܪܝ، ܚܕܪ 900 ܡܝܩܡ ܡܫܝܚܐ، ܐܝܢܐ ܩܕ ܡܥܡܪ ܠܗ ܩܨܪܐ، ܡܥܡܪ ܠܗ ܩܨܪܐ ܒܟܠܟܘ، ܐܪܫܟܝܬܐ ܐܫܡܗ ܟܠܟܘ ܗܘܐ، ܢܡܪܘܕ، ܝܥܢܝ ܐܫܡܗ، ܐܢܐ ܩܕ ܣܡ ܠܗ ܟܠ ܥܬ ܦܘܬܘܪܐ، ܠܐ ܦܠܚܬܘܢܐ ܡܬܨܪܬ ܡܕܢܘ، ܐܝܢܐ ܩܕ ܡܚܠܨ ܡܥܡܪ ܠܗ ܐܘ ܩܨܪܐ، ܣܡ ܠܗ ܦܘܬܘܪܐ ܠܐ ܦܠܚܬܘܢܐ ܕܘ ܩܨܪܐ، ܘܠܐ ܢܘܫܐ ܕܡܕܝܢܬܐ ܟܠܗ. ܦܘܬܘܪܐ ܣܡ ܠܗ، ܝܥܢܝ عزيمة ܪܒܬܐ ܣܡ ܠܗ، ܘܡܥܙܡ ܠܗ ܢܘܫܐ ܡܫܚܠܦܐ ܡܝ ܐܬܪ̈ܘܬܐ ܡܫܚܠܦܐ. ܚܙܝ؟ ܚܕ ܥܕܬ ܟܣܝܡܝ ܢܘܫܐ ܒܘܪܝܬܝ، ܐܕܝܐ ܩܐ ܟܝܬ ܟܬܝܒܐ ܐܘ ܦܘܬܘܪܐ ܟܡܝܠܐ، ܡܩܐ ܝܘܡܐ ܦܐܫ، ܡܩܐ ܐܘܪܚܐ ܐܬܝ، ܡܘ ܟܠܢܐ ܡܩܕܡ. ܟܝܬܘ ܐܫܡܢܐ ܕܡܟܠܘܢܐ. ܡܬܨܪܬ ܡܝ ܢܩܠܝܘ ܟܬܝܒܝ ܐܫܡܢܐ ܕܡܟܠܘܢܐ ܒܘ ܕܪܐ ܕ900 ܡܝܩܡ ܡܫܝܚܐ، ܕ10 ܡܝܩܡ ܡܫܝܚܐ. ܐܢܐ ܩܐ ܟܝܬܘ ܡܟܠܘܢܐ، ܟܝܬ ܗܢ ܡܢܝ ܟܠ ܥܬ ܟܬܘܒܐ ܟܬܘܒܐ. ܗܢ ܡܢܝ ܠܐ ܕܝܥܝ، ܠܐ ܕܝܥܝ، ܟܬܠܢ ܡܕܐ ܐܫܡܗ ܟܒܝܒܬ، ܐܘ ܟܬܠܐ، ܐܘ ܒܪܓܠ ܠܐ ܕܝܥܝ. ܣܡܗ ܡܚܪܒܛܐ، ܟܠ ܥܬ ܡܚܪܒܛܐ ܒܘ ܫܡܗ، ܒܣ ܐܘ ܫܡܗ ܕܡܟܠܘ، ܐܫܡܗ ܚܕ ܟܬܝܘ ܒܘ ܠܫܢܐ ܨܝܨܢܝܐ، ܓܘܒܝܒܬܐ. ܗܘܟ ܡܟܬܘ. ܒܘ ܠܫܢܐ ܨܝܨܢܝܐ ܟܝܬܘ ܓܒܝ يمكن 20 ܟܬܘܒܐ، ܦܪܝܙܐ ܒܠܫܢܐ ܫܚܠܦܐ، ܘܡܘܟܠܘ ܡܩܕܡ ܓܘܒܝܒܬܐ، ܟܒܝܒܬ. ܠܝܬܘ ܓ ܒܘ عربي. ܝܥܢܝ ܟ، ܝܕܥܬ. ܝܥܢܝ، ܟܠܬ، ܡܕܢܐ غلبة ܚܢܝ حق متفق عليه ܩܐ طباعة، مكتب ܙܒܢܘ. ܝܥܢܝ، ܐܘ ܒܪܓܠ، ܘܒܬܪ ܟܠܬ ܫܩܝܠܝ ܟܬܒ̈ܐ ܕܘ عراق، غلبة ܟܬܒ̈ܐ ܕܘ عراق، ܥܠ ܐܘ مطبخ ܕܘ عراق، عراقيين ܡܘܟܠܝ، ܟܠܬ، ܝܥܢܝ، ܢܝܢܘܐ ܥܝܪܩܝܘ، ܟܪܟܘ ܥܝܪܩܝܘ ܝܥܢܝ. ܦܟܠܗ ܟܘ ܟܬܒ̈ܐ ܥܝܪܩܘܝܐ ܟܢܐ ܓܒܝܐ ܟܬܒ̈ܬܐ ܒܘ ܠܫܢܐ عربي ܘܒܓܝܪ ܒܘ عربي، ܟܬܒ̈ܐ ܝܥܢܝ ܟܬ ܝܩܪܘ. ܐܘ ܡܘܟܠܘ ܪܚܝܡܘ ܕܘ ܡܠܟܐ ܕܐܫܘܪ ܢܨܝܪܒܠ ܟܒܐ ܗܘܐ، ܟܒܐ ܡܘܨܠܝܐ ܟܡܝܠܐ. ܟܒܐ ܕܡܘܨܠ، ܝܥܢܝ ܟܒܐ ܟܒܝܒܬ ܝܘ نفس ܕܝܘ. ܟܒܐ ܕܡܘܨܠ. ܗܕܘ ܥܕܘ ܟܒܐ ܥܝܪܩܘܝܐ، ܐܝ ܟܒܐ ܕܡܘܨܠ ܗܝܐ ܫܪܫܝܬܘ، أصليܬܘ، ܛܘܬܘ، ܝܥܢܝ ܐܝ ܕܘܟܬܘ ܕܘ ܡܠܟܐ ܗܘܐ ܐܝܒܐ. ܝܥܢܝ ܪܥܝܕܢ، ܕܦܝܩܘ ܐܝܒܐ. ܝܥܢܝ، ܟܠܬ ܟܝܬܘ ܚܕ ܡܕܢܐ، حق ܕطباعة ܘܚܘܙܐ ܡܨܚ غلبة إنه، ܐܘ ܡܘܟܠܢܘ ܗܘܝܠܗ ܓܒܝܢܐ 3000 ܫܢ̈ܐ، 3000 ܫܢ̈ܐ ܓܒܝܢܐ ܝܕܝܥܘ ܝܘ. ܐܝܢ، ܘܟܡܬܝܩܢܘܢܐ ܐܥܡܐ ܬܡܘ ܟܠܗ ܡܘܚܙܬܐ ܟܠܗ ܡܐܬܪܝ ܡܚܕܘܕܐ، ܝܥܢܝ ܐܘ ܡܘܟܠܘ ܕܝ ܕܘܟܬܘ ܝܘ ܒܝܬ ܢܗܪܝܢ ܝܘ، ܘܦܝܫܝ ܡܢ ܕܐܬܝ ܡܕܘܡ ܠܗ ܥܠܝܗ، ܒܠܟܝ ܡܚܬ ܠܗ ܚܕ ܒܨܠܐ، ܚܕ ܡܕܐ ܚܪܢܐ، ܚܕ ܗܘܚܐ، ܐܡܐ ܡܕܘܡ ܠܗ ܐܘ ܡܝܕܢܘ ܗܘܠ ܠܐܕܝܘܡܐ ܘܐܥܡܐ ܕܘ ܡܕܢܚܐ ܡܨܥܘܝܘ ܟܠܗ تقريباً ܟܘܕܥܝ ܥܝܢܝ ܡܘܟܠܘܢܐ، ܒܣ ܒܣܬܝ ܠܫܡܘ ܡܫܚܠܦܘ ܟܘܣܝ ܡܢܗ. ܗܘܚܐ ܝܘ، ܗܘܚܐ ܝܘ. ܘܡܠܦܘܢܘ ܐܘ ܡܘܟܠܘ ܠܒܫܬܘ ܝܘ ܩܡܘܝܘ ܕܒܪܝܬܘ، ܟܬܠܘܟ ܝܕܥܬܘ ܐܥܠܗ، ܗܝ ܟܘܣܝ، ܡܢ ܣܡܠܗ، ܡܢ ܗܘܐ؟ ܡܬܝܩܢܬ، ܕܘܟܬܘ ܟܡܝܠܘ، ܟܠܗ ܕܘܟܬܘ ܡܕܐ ܓܒܝ، ܒܘ ܠܫܢܐ ܐܠܡܢܘܝܘ، ܒܣ ܥܡ ܚܒܠ ܟܠ ܥܢ ألماني. ܚܕ ܣܡܠܗ دكتوراه أو حتى يمكن ܣܡܠܗ Habilitation، علمي دكتوراه ܕܪܓܘ، ܟܬܒܠܗ ܥܠ ܐܝ ܒܝܪܐ ܒܝܬ ܢܗܪܝܢ. ܘܟܬܒܠܗ ܫܡܢ̈ܐ ܕܝ ܒܝܪܐ، ܡܟܬܒܠܗ ܫܡܘܢ̈ܐ، ܡܩܐ ܟܬܘܐ ܐܝܒܐ الكحول، كحول. ܘܐܝܡܐ ܡܩܕܡܘ ܗܘܐ، ܡܠܬܡܠܗ حتى ܐܡܬܠܗ ܥܡܘܝܐ، ܐܡܝ ܡܪܝܬ، ܟܬܢܐ ܥܠ ܐܝ ܒܝܪܐ، ܟܬܒܠܗ ܥܠ ܦܘܨܘܪܐ ܕܟܬܘܐ ܐܝ ܒܝܪܐ ܡܩܕܡܘ ܗܘܐ. ܟܠܥܬ، ܝܥܢܝ، غلبة، honestly، ܒܘ ܟܬܒܝܬܝ، ܡܪܕܘ ܕܘ ܡܘܟܠܘ، ܡܠܬܡܠܝ غلبة ܟܬܒܝܬܐ ܥܠ ܐܝ ܒܝܪܐ، ܘܐܝ ܕܪܒܘ ܡܚܡܥܝ ܗܘܐ ܐܣܥܘܪ̈ܐ، ܐܕܝܥܬ، ܘܐܝ ܕܪܒܘ ܡܢ ܟܬܘܐ ܙܢܝܘ ܕܝ ܒܝܪܐ، ܐܝ ܕܪܒܘ ܡܨܦܢ ܗܘܐ ܐܝ ܒܝܪܐ، ܡܨܦܢ ܗܘܐ ܠܗ ܟܠܥܬ، ܟܝܬܘ ܣܪ̈ܛܘܬܐ، ܟܝܬܘ ܓܠܦܝܘܬܘ على كيفه، على كيفه رشمه، على كيفه، ܟܠܥܬ ܟܡܚܘܢ ܐܝ ܕܪܒܘ ܚܩ ܡܨܦܐ ܐܝ ܒܝܪܐ. ܡܫܬܝ ܗܘܐ ܟܠܥܬ، ܡܫܬܝ ܗܘܐ ܒܗܢܘ ܒܩܨܠܐ، ܟܝܬܟܬ، ܟܡܝܢܐ ܒܩܨܠܐ، ܡܚܬܝ ܠܗ ܒܕܢܘ ܪܒܬܘ، ܕܢܘ ܪܒܬܘ ܗܘܐ. ܐܝܢܐ ܩܕ ܟܠܘܝܐ ܪܩܕܘ ܗܘܐ ܟܠܥܬ، ܐܘ ܡܕܐ ܕܗܘܝܐ ܩܘܪܘ ܠܘ ܚܬܘ ܠܠܬܚ. ܠܘ ܚܬܘ ܠܠܬܚ. ܐܢܐ ܩܐ ܟܘܫܘܬܢ ܒܘܢܘ ܒܘ ܩܨܠܘܣܘ، ܟܠܥܬ ܩܨܠܘܣܘ ܝܐ ܪܘܚܘ، ܚܕܘܢܘ ܝܘ، ܚܕܘ ܩܝܣܘ. ܫܠܡܘܢܐ ܝܘ ܒܡܢ ܝܘ، ܕܐܕܝܘܡܐ. ܟܝܬܟܐ ܚܕܘ ܩܝܣܘ ܝܘܚܐ، ܟܫܘܬܢ ܐܝܒܐ. ܐܢܐ ܩܐ ܟܠܥܬ، ܟܝܬܘ ܢܘܫܐ ܒܐܘܪܝܦܝ، ܟܝܬܝ ܣܪ̈ܛܘܬܐ ܟܠܥܬ، ܒجامعة ܕܐܘܪܝܦܝ، ܗܘܚܐ ܣܡܐ. ܐܢܐ ܩܝܢܐ ܩܕ ܟܬܪܝ ܓܘ ܓܒܝܢܐ ܒجامعة، ܐܝܢܐ ܩܕ ܦܠܚܢܘ ܒجامعة، ܡܚܘܢܐ ܐܬܬ ܣܪ̈ܛܘܬܐ، ܟܠܥܬ، ܕܐ ܫܘܡܝܪܘܝܐ، ܐܝ ܕܪܒܘ ܫܬܢܐ ܐܝ ܒܝܪܐ، ܫܪܩܝ ܗܘܐ ܠܗ ܡܘ ܕܢܝܘ، ܒܘ ܩܨܠܘܣܘ، ܒܘ ܟܝܬܟܝܘ، ܒܘ ܒܘܪܝܘ، ܩܢܕ، ܘܐܝ ܕܪܒܘ ܥܕܘ ܐܘܪܝܦܘ ܝܘ ܟܘܫܘܬܢ، ܝܥܢܝ ܟܠܥܬ، ܝܥܢܝ ܟܝܬܘ ܡܕܢ̈ܐ غلبة ܘܚܕ ܡܕܢ̈ܐ ناعمة ܙܥܘܪ̈ܐ، ܟܠܥܬ غلبة ܙܥܘܪ̈ܐ. ܒܣ ܟܘ ܓܘܪܫܝ ܐܘ ܙܘܗܪܘ ܕܐܘܪܝܦܘ ܝܘ، ܐܢܐ ܩܘܬܐ ܟܒܥܝ ܥܝܫܝ ܚܕ ܥܝܫܝ ܡܝܩܡܐ ܢܘܫܐ. ܗܘܚܐ ܠܒܫܝ، ܗܘܚܐ ܐܘܟܠܝ، ܗܘܚܐ ܣܝܡܝ، ܝܥܢܝ ܟܝܬܘ غلبة، ܟܝܬܘ غلبة ܘܚܕ ܢܘܫܐ. ܥܕܘ مثلاً ܟܝܬܠܢ ܐܘ ܓܒܘܪܐ ܕܢ، ܐܪܝܡ ܚܘܫܘ، ܐܪܝܡ ܚܘܫܘ ܕܘ ܣܘܝܕ، ܟܠܐ ܟܘ ܟܘܬܘ ܟܬܘܒܘ، ܒܠܟܝ ܣܝ ܡܛܟܣ، ܒܠܟܝ ܟܡܝ ܛܟܣ، ܟܬܘܒܘ ܥܠ ܐܘ ܡܝܕܢܘ. ܝܥܢܝ ܟܡܚܘܐ، ܐܕܝܥܬ، ܡܢ ܡܘܟܠܘܢܐ ܓܒܝܢܐ ܡܝܣܡ ܗܘܐ، ܡܢ ܕܪܒܘܢܐ ܡܝܣܡ ܗܘܐ، ܐܝ ܕܪܒܘ ܐܘܟܠܝ ܗܘܐ، ܐܝ ܕܪܒܘ ܡܩܕܡܘ ܡܘܟܠܘ، ܐܝ ܕܪܒܘ ܝܬܝ ܗܘܐ، ܝܥܢܝ ܩܕ ܐܘܟܠܝ ܗܘܐ ܡܘܟܠܘ. ܝܥܢܝ ܟܝܬܘ ܟܠܥܬ، ܟܝܬܘ ܥܠ ܟܠ ܡܕܐ، ܟܝܬܘ ܣܪ̈ܛܘܬܐ ܟܐܘܟܠܝ ܒܐܝܕܝܗ. ܟܠܥܬ، ܝܥܢܝ، ܟܐܘܟܠܝ ܒܐܝܕܝܗ، ܝܥܢܝ ܟܝܬܘ ܟܡܘ ܥܐܕܘܬܐ ܒܓܘ ܕܘ صحنܘ، ܟܠܥܬ ܥܡ ܚܕܘܕܐ ܝܥܢܝ. ܟܝܬ غلبة ܟܠܥܬ. ܒܫܪܪܘ ܥܠ ܐܝ ܡܪܕܘ ܕܘ ܡܘܟܠܘ ܟܝܬܘ ܚܕ ܦܪܢܣܘܝ، ܒܠܟܝ ܡܚܣܣ ܠܟܘ ܥܢܘ، ܐܫܡܗ ܓܢ ܒܘܛܝܓܘ، ܟܬܠܗ ܟܬܘܒܘ ܟܡܝܠܐ ܒܘ ܦܪܢܣܘܝܘ، ܥܠ ܐܘ ܡܘܟܠܘ ܕܒܝܬ ܢܗܪܝܢ. ܟܠܗ ܟܬܘܒܘ ܓܒܝ. ܟܠܥܬ، حتى ܠܘ ܟܘܕܥܢ ܠܫܢܘ ܒܣ ܐܝܢܐ ܩܕ ܫܡܥܢܘ ܟܝܬܘ ܡܕܐ ܥܠ ܐܘ ܥܡܐ ܕܢ ܟܘܫܘܩܢܘ ܟܬܘܒܐ ܟܠܗ ܟܢܐ ܓܒܝ. ܐܠܐ ܟܬܒܐ ܟܡܝܠܐ ܥܠ ܡܘܟܠܐ ܕܒܝܬ ܢܗܪܝܢ، ܘܥܡ ܣܪ̈ܛܘܬܐ، ܟܕܡܠܟ ܥܡ ܐܫܡܘܢܐ ܕܡܘܟܠܢܐ ܕܦܐܫ ܠܘ ܥܕܢ ܢܛܝܪܐ ܓܒܝܢܐ ܘܒܓܝܪ ܥܡܐ. ܟܕܡܠܟ ܐܘ ܡܘܟܠܐ ܠܐ ܬܚܘܡܐ. ܥܕܘ ܦܝܬܣܐ ܐܝܟܘ ܕܙܟ ܝܕܥܬܘ، ܠܐ ܬܘܗܐ. ܦܝܬܣܐ ܐܝܟܘ. ܐܝ ܦܝܬܣܐ ܐܘ ܫܪܫܝܕܐ ܡܝ ܐܝܛܠܝܐ، ܐܝ ܦܝܬܐ ܗܘܐ، ܦܝܬܐ. ܦܝܬܐ ܗܘܝܐ ܦܝܬܣܐ، ܣܐ ܐܝܛܠܝܢ ܗܘܝܐ ܦܝܬܣܐ، ܐܝ ܦܝܬܐ ܗܘܝܐ ܦܝܬܣܐ، ܘܐܝ ܦܝܬܣܐ ܥܕܘ ܒܫܚܠܦܐ ܟܠܗ. حتى ܢܩܠܐ ܟܬܝܒܐ، ܚܕ ܡܟܬܒܬܐ، ܘܐܢܐ ܕܐܬܐ ܚܕ ܢܘܟܪܝܐ ܠܒܘܠܘܢܝܐ، ܟܚܘܙܐ ܥܠ ܟܠ ܕܘܟܬܐ ܟܝܬܐ ܦܝܬܣܐ. ܟܕܥܪ ܟܕܐܡܪ ܡܘܟܠܐ ܫܪܫܘܝܐ ܒܘܠܘܢܝܐ. ܒܘܠܘܢܝܐ، ܠܐ ܬܘܚܐ. لأنه ܟܚܘܙܐ ܟܠ ܕܘܟܬܐ، ܠܐ ܬܐ ܫܪܘܢܐ، ܠܐ ܬܐ ܒܘܠܘܢܝ. ܝܥܢܝ ܟܡܝܣܩܐ ܪܘ ܫܪܫܘ. ܐܝܢܐ ܩܐ ܕܘܟܬܐ ܡܘܟܠܐ ܡܝ ܒܪܒܙ ܓܠܒܐ، ܗܘܝܐ ܓܒ ܥܡܐ ܓܠܒܐ، ܗܘܝܐ ܡܘܟܠܐ ܓܠܒܐ ܝܕܝܥܐ ܡܝ ܒܪܒܙ. ܝܥܢܝ ܚܠ ܟܘܕ ܥܡܐ ܟܘ نافق. ܐܢܐ ܩܐ، ܝܥܢܝ ܚܘܬ ܐܘܐ ܦܪܚ. ܐܪܡܢܘܝܐ ܟܡܝ ܕܝܕܢܝܘ، ܐܦܪܣܘܝܐ ܟܡܝ ܕܝܕܢܝܘ، ܐܬܘܪܟܘܝܐ ܟܡܝ ܕܝܕܢܝܘ، ܐܕܝ ܥܕ ܟܡ ܩܬܠܝ ܥܠܗ. ܚܠܟ، ܐܝܢܐ ܩܕ ܚܠܘܢ بعد ܒܘ ܫܪܫܘ، ܐܝܟܘ ܕܟܝܪ ܐܘ ܢܩܠܐ. ܡܢ ܟܝܣ ܟܬܝܒ̈ܬܐ ܥܬܝܩ̈ܐ ܥܠܗ ܚܠ ܟܘܕܥ. ܘܬܪܚܝܢܘ ܓܒܝܢܐ ܘܚܝܘ، ܝܥܢܝ ܟܝܬܘ ܓܠܒܐ ܡܘܟܠܘܢܐ ܦܪܝܣܝ ܒܪܝܬܘ ܟܠܗ. ܒܣ ܠܘ ܟܘܕܥ، ܝܥܢܝ، ܘܚܕ ܠܡ بعد ܠܘ ܟܘܕܥ ܡܝ ܟܘ نافقي. ܗܘ ܚܝܘ. ܡܠܦܘܢܘ، ܚܘܪ ܥܕܘ ܐܝ ܚܝܛܘ ܡܝܩܡ ܕܚܝܪܐ ܛܥܠܐ ܟܕ ܡܒܪܟܬܘ ܡܩܕܫܬܘ ܝܘܣܬܢܐ، ܝܥܢܝ ܙܒܛ ܡܝ ܥܕܬܘ ܕܟܡܝܬܩܝܡܘ ܒܘ ܦܓܪܘ، ܐܫܡܘܫܐ ܟܡܨܠܢ ܐܠܗ، ܕܟܬܝܘ ܡܘܟܠܘ ܕܟܝܬܘ ܒܪܟܬܘ ܐܝܒܗ، ܕܟܡܝܣܡ ܓܠܒܐ ܡܘܟܠܘܢܐ ܡܫܚܠܦܐ ܡܝܢܐ، ܘܕܟܬܘܐ ܗܩܣ ܟܐ ܒܕܪܓܘ ܐܘܠܨܝܬܘ ܐܝ ܚܝܛܘ، ܝܥܢܝ ܐܚܢܐ ܐܣܪܝܘܝܐ ܕܝܠܘܢܘܝܬ ܥܡ ܟܠ ܡܕܐ ܠܚܡܘ ܟܘܟܠܝܘܝܢܐ، حتى ܥܡ ܐܘ ܠܚܡܘ، ܠܚܡܘ ܟܘܟܠܝܘܝܢܐ. ܐܕܝܘܡ ܡܛܝ ܢܘܫܘܬܘ ܕܒܪܝܬܘ ܠܐܝܟܢܘܝܘܬܘ، ܟܘܡܝ ܬܡܪ ܦܐܫ ܠܘܟܠܝܬܘ ܠܚܡܘ ܐܝ ܚܝܛܘ ܠܐ ܬܝܘ ܛܒܬܘ، ܐܘ ܩܡܚܘ ܐܘ ܐܝ ܚܝܛܘ ܗܘܝ ܟܕܘ ܣܡܘ. ܝܥܢܝ ܡܢܝܘ ܐܝ ܥܠܬܘ ܕܘ ܡܝܕܢܘ، ܐܝ ܕܪܒܘ ܗܘܝܘ ܣܡܘ، ܐܘ ܒܝܕܥܬܘ ܣܝܡܘ ܣܡܘ ܡܝ ܕܪܒܐ ܕܟܬܘܐ ܡܕܐ ܒܪܟܬܘ. ܫܦܝܪܘ ܫܘܠܘ، ܓܠܒܐ ܫܦܝܪܘ، ܩܛܪܘ ܪܒܘܝܘ، ܩܛܪܘ ܪܒܘܝܘ، ܥܕܘ ܒܫܪܘܢܘ ܓܠܒܐ ܪܒܘܝܘ، ܚܒܪܟܝܘ، ܘܡܘܟܠܘ ܘܠܚܡܘ ܚܝܐ ܘܝܢܐ. حتى ܒܘܠܘܢܝܐ، ܟܬܐ ܒܡܘܐ ܬܡܬܠܐ، ܒܡܘܐ ܬܡܬܠܐ، ܠܝܬܘ ܡܘܟܠܘ ܢܝܢܘܐ ܟܝ ܬܡܬܠܐ ܐܝܒܗ ܗܩܐ ܟܕܘ ܠܚܡܘ. ܒܟܠ ܐܬܪܘ. ܝܥܢܝ ܓܒܝܢܐ ܐܘܢܘ ܡܠܬܡܠܝ ܡܬܠܐ، ܡܨܪܝ ܒܘ ܠܚܡܘ نافقي ܚܕܪ ܡܘ. ܒܣ ܡܨܪܝ ܒܘ ܠܚܡܘ، ܒܘ ܠܚܡܘ، ܗܐ. ܟܦܐ ܡܘ ܡܬܠܐ تقريبا. ܡܕܐ. ܟܝܬܘ ܒܟܠ ܫܘܢܘ ܡܬܠܐ ܓܠܒܐ ܥܠ ܠܚܡܘ ܟܡܚܘܢ ܐܘ ܕܪܓܝܕܐ ܡܩܪܒܘܐ، ܡܝ ܡܪܕܘܬܘ، ܠܐ ܬܘܚܐ. ܐܡܐ ܡܬܠܐ ܟܡܚܘܢ ܕܪܓܘ ܠܘܟ ܪܚܐ ܡܩܘܠܫ ܢܪܐ. ܝܥܢܝ، ܟܠܥܬ ܚܒܪܟܝܘ ܘܡܘܟܠܘ ܚܝܐ ܘܝܢܐ، ܘܠܐ ܬܝܘ ܡܕܐ، ܝܥܢܝ، ܕܠܘܪܢܝܘ، ܗܘܟܐ ܪܘܚܐ ܗܘܝ إنه ܡܫܝܚܘ ܒܚܫܡܝܬܘ ܚܪܝܬܘ ܡܕܠܗ ܠܚܡܘ ܘܚܡܪܘ. ܗܘܠܗ ܠܬܠܡܝ̈ܕܐ. ܐܬܐ ܡܘܟܠܘܢܐ ܟܘܢ ܒܚܡܘܥܘ. ܝܥܢܝ ܠܝܫܘ ܟܡܝ ܚܡܥ ܘܐܡܝܐ ܕܥܢܘܐ ܟܡܝ ܚܡܥܝ ܟܘܢ ܚܡܪܘ. ܝܥܢܝ ܠܐ ܬܝܘ ܟܠܥܬ ܐܘ ܚܡܘܥܘ، ܟܠܥܬ ܟܡ ܥܬܪ ܐܘ ܡܘܟܠܘ، ܟܡ ܒܣܡ ܛܥܡܗ. ܓܠܒܐ، ܥܕܘ ܓܒܝܢܐ، ܐܘ ܡܕܐ ܕܟܬܝܘ ܟܣܝܕܘ، ܒܣܡܬܪ ܡܕܐ ܕܟܬܝܘ ܚܕ. ܟܠܥܬ ܛܘܡܐ ܕܢܘ، ܟܣܝܕܐ ܓܒܝܢܐ، ܐܝ ܦܛܐ، ܐܝ ܦܠܦܠܐ ܘܚܝܘܪܐ ܘܝܠܗܢܐ، ܘܡܕܘܢܐ ܓܠܒܐ ܟܣܝܕܘ ܓܒܝܢܐ. ܟܠܥܬ، ܠܐ ܒܣ ܐܘ ܛܥܡܐ ܒܣܡܬܪ ܝܘ، ܐܠܐ ܟܬܐ ܝܬܪܘܢܘ ܛܒܬܪ ܠܘ ܓܘܫܡܘ، ܟܬܐ ܦܐ ܒܝܬܡܝܢܐ ܕܙܬܪ، ܘܠܘܟ ܚܪܘܝ، ܠܘܟ ܚܪܘܝ، ܝܥܢܝ، ܘܡܕܐ ܕܟܡܚܠܩ ܡܝ ܗܢܘ، ܡܝ ܫܟܪ، ܟܬܝܘ ܒܝܪܘܩܘܬܘ، ܟܬܝܘ ܒܘ ܩܡܚܘ، ܘܟܬܝܘ ܒܘ ܗܢܘ، ܒܡܝܐ ܕܥܢܘܐ، ܟܡܝ ܬܩܠܒ الكحول، ܟܡܝ ܬܩܠܒ ܟܡ ܗܢܘ، ܠܘܟ ܛܘܪܝ ܘܡܕܐ ܕܚܘܪܘ. ܘكحول ܟܡ ܥܩܡܝ، ܟܡ ܢܛܦܝ أجرحة ܕܐܝܒܗ، ܝܥܢܝ، ܟܡ ܩܛܠܝ جراثيم. المهم. ܦܟܠܥܬ، ܝܥܢܝ، ܗܢܘ ܚܕܡܬܘ ܪܢܝܘ، إنه ܡܫܝܚܘ ܡܕܠܗ ܬܪܝ ܡܘܟܠܘܢܐ ܕܟܬܢܐ ܓܠܒܐ ܝܕܝܥܐ، ܝܕܝܥܐ، ܥܬܝܩܐ، ܟܬܐ ܡܟܬܒ ܙܒܢܘ، ܟܠܦܚܝ ܡܘ ܚܡܘܥܘ. ܘܚܡܘܥܘ ܣܢܦܩ ܒܢܩܠܐ، ܐܝ ܢܩܠܐ ܩܡܝܬܘ ܓܒܝܢܐ. ܒܫܪܘܢܘ ܓܒܝܢܐ. ܝܥܢܝ، أول ܢܩܠܐ ܕܐܬܝ ܥܠ ܒܘܠܐ ܕܐܬܬܘ ܕܒܝܬܘ، ܛܪܝܘ ܘܠܝܫܘ ܕܚܘܡܥ ܓܒܝܢܐ ܗܘܐ. ܟܝܬܘ، ܝܥܢܝ، ܟܝܬ ܡܬܠܐ، ܟܝܬܘ ܟܬܝܒ̈ܬܘ ܠܝܬܢܐ ܡܝ ܓܒܝ، ܒܘ ܠܫܢܘ ܨܝܨܢܘܝܘ، ܝܥܢܝ، ܓܒܝܢܐ ܗܘܐ. ܐܢܐ ܩܐ ܟܠܥܬ، ܗܘܟܐ ܗܘܐ ܡܝܩܡ. ܩܐ ܝܘܡܐ ܕܐܢܐ ܡܫܚܠܦ. ܟܠܥܬ ܒܩܡܝܬܘ ܕܡܝܢܐ ܟܝܬܘ ܓܠܒܐ ܥܠܘܬܘ، ܡܝܩܡ ܡܕ ܣܘܡ spéculation ܟܕ ܟܡܝ، ܘܡܘܪܚ ܐܝ ܚܘܟܬܘ، ܡܪܚ ܐܝ ܚܟܬܘ ܕܚܝܘܒܐ، ܕܣܡܐ ܐܘ ܚܕ ܡܕܐ، ܡܩܠܒܐ ܐܘ ܡܘܟܠܘ ܠܣܡܘ، ܚܡ ܦܟܪ ܒܩܡܝܬܘ ܒܘ ܒܪܢܫܘ، ܒܘܫ ܒܝܠܘ ܕܘ إنسان، ܒܘܫ ܒܝܠܘ ܕܘ إنسان. ܟܠ ܡܩܡ ܓܒܝܢܐ ܘܒܟܠ ܕܘܟܬܐ ܘܚܘܐ. ܐܘ ܥܡܘ غلبة ܪܡܫܘ. ܝܥܢܝ ܙܐ ܬܘܐ، ܬܘܠܚܘܐ، ܬܘܥܒܘܐ، ܕܘܥܬܘܐ، ܬܘܥܒܘܐ، ܪܗܛܘܐ، ܕܝܥܬ. ܐܘ ܡܕܢܘ ܬܘܪܐ ܐܘ ܡܘܟܠܘ ܟܠ ܥܕܬ خايف ܡܝ ܨܪܦ. ܐܘ ܣܡܘ ܡܝ ܬܘܦܩ ܥܡ ܕܥܬܘ. ܝܥܢܝ ܐܘ ܓܘܫܡܘ ܡܝ ܨܦܐ ܗܘܐ. ܐܝܢܐ ܩܕ ܚܕ ܬܘܥܒܘܐ ܡܝ ܨܦܐ ܗܘܐ. ܐܘ ܟܠ ܐܢ ܪܕܝܘܬܘ. ܠܐ ܬܘܚܐ. ܟܠ ܟܣܢ ܒܪܕܝܬܘ، ܟܠ ܟܣܢ ܒܒܨ. ܝܥܢܝ ܗܘ ܦܐܫ ܚܕ ܡܩܡ ܐܘ ܓܘܫܡܘ ܟܬܘܥܒ. ܐܘ ܓܘܫܡܘ، ܝܥܢܝ ܗܘ ܩܘܕܪ ܡܨܦܐ ܪܘܚܐ ܒܫܪܪܘ ܟܠ ܥܕܬ. ܝܥܢܝ ܟܡܝ ܬܠܬܡ ܣܡܘܢܐ غلبة ܒܘ ܓܘܫܡܘ، ܐܘ ܓܘܫܡܘ ܠܝܬ ܠܗ مجال ܡܨܦܐ ܪܘܚܐ ܡܢܗ. خلص ܡܢܗ، ܠܐ ܒܕܥܬܘ، ܠܐ ܒܪܗܛܘ، ܠܐ ܒܡܕܐ. ܗܢܘ ܛܪܐ ܠܗ ܟܠ ܥܕܬ. ܠܐ ܒܣ ܐܚܝܛܐ ܗܘ ܝܩܪܘ ܥܠܘ ܚܠܡܘܢܘ. ܐܝ ܪܙܘ، ܐܝ ܦܛܛܐ، ܝܥܢܝ، ܐܘ ܡܕܐ ܟܬܒܐ غلبة ܢܫܐ، غلبة ܟܠ ܥܕܬ ܡܕܐ ܗܝ. ܐܢܐ ܐܚܝܛܐ إنه ܐܘ ܒܪܢܫܘ غلبة ܘܚܠܐ ܠܗ ܡܩܡ، ܗܠ ܐܘ ܟܡܝ ܣܡܢܐ ܒܥܟܪܘܢܐ، ܡܕܘܢܐ غلبة، غلبة، ܦܗܠ ܟܐ ܗܘܢ ܒܩܡܝܬܘ. ܗܕܐ ܚܕܘ ܥܠܬܘ. إنه ܠܐ ܒܣ ܝܥܢܝ إنه مشتعل ܠܗ ܒܓܝܢܬ ܕܚܝܛܐ، مشتعل ܠܗ. ܐܓܝܢܐ ܕܚܝܛܐ، أكيد. ܒܡܘ مشتعل ܠܗ ܒܓܝܢܬ ܕܚܝܛܐ. ܝܥܢܝ ܐܘ ܟܝܬܘ ܟܡܚܬܝ ܕܪܡܘܢܐ، ܐܝܢܐ ܩܐ ܕܚܝܛܐ ܟܡܙܪܘܥܝ ܟܠ ܥܕܬ، ܩܠܬ خايفܘ ܝܘܥܢ، ܘܩܠܬ ܕܘܒܢ ܦܝܠܐ غلبة. ܟܠ ܥܕܬ ܓܒܝܢܐ، ܢܝܢܘܐ، ܐܝ ܚܝܛܘ ܡܩܡ ܡܛܝܘܐ، ܐܝ ܟܘܠܝ ܡܛܝܘܐ حصار. حصار 12. ܗܪ ܟܡܛܝܘ ܬܡܘܢܝ ܒܘܪܝܦܝ، 60، 90، ܬܡܘܢܝ ܟܡܛܝܘ. ܐܝ ܕܪܒܐ ܘܚܕ ܟܘܐ. ܘܓܒܝܢܐ ܛܪܢܐ ܝܪܥܘ ܡܬܢܘܚܘ ܫܬܘ. مثل ܡܬܢܘܚܘ ܫܬܘ، ܠܐ ܟܠ ܫܬܘ ܕܘܪܝ ܗܘܐ ܠܗ، ܝܥܢܝ ܙܪܥܝ ܗܘܐ ܚܝܛܐ. ܝܐ ܛܪܘ ܡܬܢܘܚܘ، ܠܐ ܬܘܚܐ. ܝܪܥܘ ܛܪܘ ܡܬܢܘܚܘ. ܗܪܟܐ ܠܝܬ ܬܢܘܚܘ، ܗܪܟܐ ܟܡܚܬܝ ܕܪܡܘܢܐ ܘܙܪܥܝ، ܟܡܚܬܝ ܕܪܡܘܢܐ، ܩܢܐ ܟܠ ܥܕܬ ܪܒܚܝ ܙܕ ܙܘܕܐ، ܝܥܢܝ ܙܘܙ̈ܐ. ܝܥܢܝ ܒܘܙܘܪ، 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 ܒܠܟܐ ܚܙܐ ܠܟ ܦܝܠܡܬ، ܐܘܢܘ ܟܝܬܘ ܡܟܡܝܠܗ ܥܠܘ، ܥܠܘ، ܚܕ ܓܘܝܘܬܐ ܪܒܐ، ܟܬܒ ܚܕ ܢܘ ܩܕܘܠܘ غلبة ܝܪܝܟܘ، ܝܪܝܟܘ. ܟܠ ܥܕܬ ܟܡܚܬܝ ܒܡܟܝܢܐ، ܟܡܚܬܝ ܒܘܪܝ ܒܩܕܘܠܬܐ، ܘܐܝ ܡܟܝܢܐ ܟܡ ܡܚܠܩܘ ܡܘܟܠ ܓܘܝܐ. ܐܝ ܡܟܝܢܐ، ܠܐ ܗܢܐ ܟܡܢܩܢ، ܠܐ ܗܢܐ ܟܘܚܠܝ. ܐܘܢܘ ܚܙܐ ܠܝ ܦܝܠܡܬ ܢܝܢܘܐ، ܟܠ ܥܕܬ ܟܝܬܘ ܬܘܪܘܬܘ، ܬܘܪܘܬܘ. ܒܠܐ. ܘܢܬܐ، ܝܥܢܝ، ܘܢܬܐ ܘܨܕܪܝܐ ܟܡܘܛܐ ܠܝܪܥܘ، ܗܩܐ ܗܘܝ ܪܒܘ. ܓܠܕܘ ܓܪܡܘ، ܓܠܕܘ ܓܪܡܘ. ܘܨܕܪܘ، ܚܙܐ ܠܝ بعيني. ܘܨܕܪܘ ܓܪܡܘ ܟܡ ܙܕ ܒܘ ܓܘܫܡܘ ܟܘܠܗ ܝܘܩܪܝܕܐ. ܐܝܕܘ ܟܕܘ ܚܠܘ، ܟܡ ܬܠܬܡܘ. ܒܠܐ. ܬܘܪܘܬܢܝ، ܠܐ ܠܝ ܡܘ ܟܘܚܠܝ، ܟܝܬܘ ܩܘܡܝܐ ܚܕܘ، ܚܕܘ ܪܙܢܐ ܟܠܝܐ ܪܙ، ܘܟܝܬܘ ܩܘܡܝܐ ܫܪܝܛܘ، ܟܡܠܟ ܐܘ ܡܘܟܠܘ ܐܥܠܗ، ܠܐ ܟܘܠܗ ܠܐ ܠܝ ܡܘܡܘ، ܘܒܣ ܟܘܚܠܝ ܘܟܘܒܢ ܚܠܘ. ܠܝܬ ܡܕܐ ܐܚܪܢܐ. ܟܠ ܥܕܬ ܡܪܗ ܐܝ ܬܪܬܬܐ ܛܥܝܘ إنه ܗܘ ܟܕܥܘ ܐܘܟܠܘ ܪܘܚܐ ܗܢܘ ܓܠܘ. ܐܘܕܘ ܡܪܦܝܠܐ ܠܐ ܩܕܪܘ ܥܝܫܘ. ܝܠܝܦܘ، ܝܥܢܝ ܗܘܝܘ ܚܕܝ ܡܟܝܢܐ. ܗܘܝܘ ܚܕܝ ܡܟܝܢܐ. ܒܣ ܚܠܘ. ܝܥܢܝ، غلبة مشتعل ܠܗ، غلبة مشتعل ܠܗ ܒܡܝܕܢܘ ܟܠ ܥܕܬ، ܠܓܢ ܡܕܝ ܙܘܙ̈ܐ، ܠܓܢ ܪܒܚܝ ܙܘܙ̈ܐ. ܐܢܐ ܚܕ ܐܝ ܚܝܛܘ. ܟܡܚܬܝ ܕܪܡܘܢܐ غلبة ܐܥܠܗ ܟܠ ܥܕܬ ܩܢܐ ܕܠܘܐ، ܟܠ ܥܕܬ ܒܘܪܝܦܝ ܟܘܝ ܡܛܪܘ، ܟܘܝ رطوبة ܟܘ ܥܠܝܘ، ܟܠ ܥܕܬ ܚܝܦܐ ܟܚܪܘܝ. حتى ܒܣ ܫܒܠܐ، ܢܩܘܬܐ ܟܝܘܥܢ، ܐܢܟ ܒܣ ܫܒܠܐ ܟܝܘܥܢ. ܫܒܠܐ، ܚܙܝ، ܚܙܝ. ܒܫܒܠܐ ܟܝܘܥܝ ܚܝܛܘ، لأنه ܟܠ ܥܕܬ ܟܘܝ رطوبة، ܟܘܝ ܡܝܐ ܟܝܘܥܝܘ، ܡܛܝܘ، ܠܘ ܚܨܝܕܘ ܟܝܘܥܝܘ. ܐܢܐ ܚܕ، ܐܓܢ ܗܘ ܚܕ ܠܘܐ ܐܝܒܐ، غلبة، ܐܘܕܘ ܕܡܝܢܐ ܒܘܠܘܢܝܐ، ܟܠ 4 ܫܢ̈ܐ، ܟܠ 4 ܫܢ̈ܐ ܟܡܝܢܐ ܟܘܝ ܚܨܘܕܘ ܬܪܝܘ، ܬܪܝܘ، ܩܝܘ، ܟܘܬܐ ܡܛܪܘ ܒܘ ܩܝܬܘ. ܐܚܝܛܐ ܡܛܢ، ܡܛܢ، ܟܘܬܐ ܡܛܪܘ ܟܘܝ رطوبة ܥܠܝܬܘ، ܐܚܝܛܐ ܟܒܠܫܝ ܝܘܥܢ ܒܫܒܠܘ. ܝܥܢܝ ܟܡܫܪܢ ܐܚܝܬܐ، ܟܠ ܥܕܬ، ܐܢܙܝܡܐ ܫܘܓܠܝ، ܐܘܝ، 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 ܗܬܐ ܡܕܐ ܕܘܡܘܪܘ ܟܘܝ ܒܚܝܛܘ. ܚܕ ܟܬܝܘ ܒܓܘ ܕܝܪܥܘ، ܒܝܪܥܘ، ܡܪܦܝܘ ܗܢܘ ܘܪܝܕܐ، ܝܥܢܝ، ܝܘܚܐ ܟܘܝܒܐ. ܟܡܚܬܝ ܕܪܡܘܢܐ ܐܥܠܗ. ܕܪܡܘܢܐ ܡܫܚܠܦܐ، ܟܠ ܥܕܬ. ܗܢ ܡܐ ܕܪܡܘܢܢܝ ܥܡ ܚܒܘܠ. ܚܝܦܘ ܠܟ ܡܝ ܦܟܦܟܝ، ܚܝܦܘ ܠܟ ܟܙܪ ܡܝ ܚܝܛܘ، ܟܦܝܫܝ ܒܓܘ ܕܝ ܚܝܛܘ. ܘܟܙܢ ܠܝ ܪܚܝܘ، ܟܡܢ ܫܦܝܠܐ، ܟܡܢ ܫܦܝ ܚܝܛܘ، ܝܥܢܝ ܓܒܢܐ ܫܡܫܘܢ ܡܢܫܦܐ ܗܘܐ ܟܠ ܡܕܐ. ܗܪܟܐ ܓܒܢܐ ܓܒ ܐܘܪܝܦܝ ܟܬܝܬܘ ܓܠܒܐ. ܝܥܢܝ، ܘܡܫܬܥܠܐ ܒܓܝܢܬ، ܡܫܬܥܠܐ ܩܠܐ ܕܝ ܚܝܛܘ ܒܘ ܥܡܒܪ ܕܠܘ ܚܘܪܘ ܟܡܚܬܝ ܕܪܡܘܢܐ ܓܠܒܐ ܐܥܠܗ. ܝܥܢܝ، ܟܡܚܬܝ ܕܪܡܘܢܐ ܓܠܒܐ ܒܡܘܟܠܘ ܕܐ ܚܝܘܢ، ܕܐ ܥܘܢܐ، ܕܐ ܬܘܪܘܬܘ، ܟܕܥܬ، حتى ܘܢܬܐ، ܝܥܢܝ، ܘܡܘܟܠܬܐ، ܦܐܫ ܟܬܒܐ ܗܪܡܘܢܬ ܓܠܒܐ. ܝܥܢܝ، ܒܠܐ. ܟܡܚܬܝ ܒܡܘܟܠܘ ܕܐ ܓܝܘܬܐ ܗܪܡܘܢܬ ܩܢܐ ܕܚܝܦܘ ܝܓܝܬܘ ܝܘܥܝܘ، ܚܝܦܘ ܝܪܘܘ، ܩܢܐ ܚܝܦܘ ܡܝܙܒܢܘ. ܝܥܢܝ، ܝܪܚܘ ܟܘ 4، 5 ܟܝܠܘܬ، ܩܢܐ ܗܘ ܗܘܝ، ܟܠ ܡܕܝ ܗܘܝ ܠܗ ܓܢ ܡܕܝ ܙܘܙܐ. ܗܘ ܦܐܫ، ܘܥܡ ܚܒܠܘ ܚܝܘ، ܝܥܢܝ ܥܕܘ ܥܡ ܚܒܠ ܡܠܦܢܘ ܕܘܫܪܘܠܘ، ܝܥܢܝ ܐܘ system ܕܘ ܚܝܠܘ ܚܟܘܡܘ ܕܟܝܬܘ ܒܒܪܝܬܘ، طبعاً ܐܠܝܐ ܐܙܘܙܐ ܠܬܢܐ ܐܘܠܨܘܝܐ، ܐܙܘܙܐ ܒܝܕܝܐ ܝܢܐ، ܟܘ ܚܟܡܝ ܥܠ ܐܙܘܙܐ ܟܕܘ ܫܟܠ ܕܟܒܥܝ، ܐܠܐ ܐܘ ܡܕܐ ܐܘܠܨܘܝܐ ܕܚܟܡܝ ܥܠ ܐܘ ܒܪܢܫܘ ܝܘ ܕܡܫܬܥܢ ܒܓܝܢܐ ܕܘ ܒܪܢܫܘ حقيقي، ܕܡܝܬܬܝ ܡܝܓܝܢܐ ܬܢܟ، ܘܐܝܢܐ ܩܝܘ ܘܚܟܘܡܘ ܥܠ ܐܘ ܡܕܐ ܕܦܐܫ ܠܬܝܘ ܗܝܟ ܥܣܩܘ ܐܠܝܐ. ܡܘܚܐ ܝܥܢܝ ܡܝܩܡ ܒܘ ܐܬܪܘ ܟܘܬܠ ܒܘܠܝ ܢܘܫܘ ܚܫܘܢܘ ܠܬܘܐ. ܢܘܫܘ ܕܡܬܘ ܫܚܨܢܘ ܟܚܘܙܐ ܕܟܠܐ ܟܠܗ ܬܪܒܘ ܕܘܗܢܝܬܘ ܠܬܘܐ. ܐܢ ܢܘܫܐ ܐܘܟܠܝܘܐ ܝܢܐ ܝܥܢܝ ܐܘ ܡܘܟܠܝܕܢ ܠܚܡܘ ܕܘ ܬܢܘܪܘ، ܓܡܚܬܝܢܐ ܙܒܕܘ ܐܥܠܗ ܕܘ ܒܝܬܘ، ܓܡܚܬܝܢܐ ܬܘܡܘ ܐܥܠܗ، ܡܝܐ ܕܝܐ ܒܪܘܚܐ ܣܝܡܬܘ ܕܝ ܐܝܕܘ. ܟܠ ܡܕܐ ܝܥܢܝ ܐܘܟܠܝܘܐ ܝܢܐ، ܟܠ ܡܕܐ ܕܟܐܘܟܠܝܘܐ ܝܢܐ ܐܡܝ ܘܒܒܝ ܒܝܕܝܐ ܟܣܝܡܝܘܐ ܝܠܗ، ܐܚܢܐ ܢܥܝܡܐ. ܘܢܘܫܘ ܟܐܒܘ ܠܬܘܐ، ܝܥܢܝ ܥܡܪܝܢܐ ܗܘܝܘܢܘ 12 ܫܢ̈ܐ ܒܘ ܐܬܪܘ ܢܩܠܐ ܐܙܝܢܘ ܠܐܘܣܝܘ ܬܡܘ. ܟܐܒܘ ܠܕܥܝܘܐ ܝܢܐ ܡܢ ܝܘܚ ܕܝ ܥܕܐ. ܐܬܝܢܐ ܠܐܘܪܘܦܐ، ܡܫܪܐ ܠܢ ܒܘܚܫܘܢܘ، ܡܫܪܐ ܠܢ ܒܟܐܒܐ، ܡܫܪܐ ܠܢ، ܝܥܢܝ ܟܕ ܓܕܝܬܘ ܐܝ ܕܪܒܘ ܟܘܒܬ ܠܗ ܗܪܡܘܢܢ̈ܐ ܟܘ ܚܫܢܘ ܘܟܘ ܗܢܘ، ܐܘ ܢܣܢ ܗܘܚܐ ܗܘܝ. ܡܫܬܥܠܐ ܒܓܝܢܐ ܕܘ ܢܣܢ ܓܠܒܐ ܒܣ ܒܩܡܝܬܘ ܓܝܢܐ ܕܘ ܡܘܟܠܘ، ܘطبعاً ܟܘ ܡܚܪܒܝ ܒܬܪ ܓܝܢܐ ܕܘ ܒܪܢܫܘ ܐܘܬܘܡܬܝܫ. ܫܪܘܢܐ ܝܘ، ܫܪܘܢܐ ܝܘ، ܫܪܘܢܐ ܝܘ، ܫܪܘܢܐ ܝܘ. ܐܢܐ ܩܐ ܡܠܦܢܘ ܒܚܙܝܬܝ ܐܘ ܒܘܙܪܥܘ ܕܐܢܐ ܒܘܗܘܬܘ، ܡܝܩܡ ܟܠ ܕܘܟܬܘ ܡܙܪܥ ܗܘܐ ܒܛܘܪ ܥܒܕܝܢ، ܐܟܝܕ ܒܣܘܪܝܐ ܣܬܢܐ ܗܘܚܐ ܐܢ ܐܪܥܘܬܐ ܟܠܗ ܗܘܢ ܗܘܐ ܙܪܝܥܐ ܒܘ ܪܒܥ ܝܪܘܩܐ ܘܫܦܪܒܘ ܒܘ ܩܝܛܬܐ ܘܙܒܢܘ ܕܘ ܚܨܘܕܘ ܘܝܠܐ ܘܫܘܓܠܒܘ، ܐܝ. ܐܕܝܘܡܐ ܟܙܢܘ ܠܘ ܐܬܪܘ ܒܛܘܪ ܥܒܕܝܢ، ܟܕܝ ܥܕܐ ܠܘ ܟܘ ܚܘܙܝܢܐ ܐܪܥܘܬܐ ܕܟܬܢܐ ܙܪܝܥܐ ܒܚܝܛܐ. ܡܢ ܟܡܐ ܕܡܠܦܢܘ ܐܘ ܒܘܙܪܥܘ ܕܐܢܐ ܒܘܗܘܬܘ، ܗܫ ܟܘ ܦܘܝܫ، ܐܘ ܡܫܚܠܦ، ܐܘ ܓܬܘܝܡ، ܝܥܢܝ ܟܝܬܘ ܩܝܡܬܘ ܥܠ ܐܘ ܡܝܕܢܘ ܟܡܘܢܘ؟ ܟܕ ܝܥܢܝ، ܩܪܝܘܬܐ ܓܒܝܢܐ، ܝܥܢܝ، ܠܘ ܦܐܫ ܓܠܒܐ ܢܘܫܐ ܐܦܐ، ܝܥܢܝ، تقريباً ܚܠܢ. ܝܥܢܝ، ܟܝܬܘ ܐܪܥܘܬܘ ܓܠܒܐ ܪܒܐ، ܪܒܐ ܓܠܒܐ ܗܘ ܟܬܐ ܡܘܪܘ ܒܫܪܪܘ، ܗܘ ܦܐܫ ܡܘܪܐ. ܝܥܢܝ، ܓܠܒܐ ܩܘܕܢܘ ܡܬܠܐ ܒܝܢܘ، ܡܬܠܐ ܒܝܢܘ، ܟܕ ܐܢ ܢܘܫܐ ܥܡ ܚܒܘܠ ܒܘ ܐܬܪܘ ܒܛܘܪ ܥܒܕܝܢ ܘܒܣܘܪܝܐ نفس ܡܕܐ ܘܒܥܝܪܩ ܣܘܚܘܝ، ܝܥܢܝ، ܐܘ ܚܕ نافق، ܠܘ ܟܠ ܚܕ قادر ܝܪܥܝܕܐ ܕܟܬܒ ܒܝܕܗ، ܗܘ ܡܘܪܘ ܐܠܗ، ܐܘ ܡܚܬ ܠܗ ܒܝܕ ܕܢܘܫܐ، ܕܟܬܘܢ ܡܘܪܘ ܐܠܗ. ܝܥܢܝ، ܟܝܬ ܐܪܥܘܬܐ ܓܠܒܐ ܚܠܝܐ ܠܟ ܡܙܪܘܥܝ، ܟܡܘܢܘ ܚܒܘܪܢܝ ܕܝܘܢܘ، ܟܝܬܘ ܕܘܟܘܬܐ ܚܠܝܐ ܢܘܫܐ ܗܘ ܦܐܫ ܐܦܐ، ܝܥܢܝ، ܗܘ ܦܐܫ ܚܝܐ ܟܕ ܡܝܩܡ ܪܒܐ ܟܢܘܫܝܘܝܐ. ܬܠܥܠܘ ܕܗܘܝܢܘ ܐܝ ܒܐܘܢܘ، ܟܕ ܟܘܕܥܢܘ، ܘܟܕ ܟܝܬܘ مسجل ܝܩܘܢܐ ܕܒܒܝ ܥܠ ܬܠܥܠܘ ܡܫܓܠ، ܟܬܝܒܐ ܡܘ ܝܩܪܘܬܘ، ܡܘ ܒܘܬܐ ܟܬܝܒܐ، ܙܝ. ܟܠ ܒܝܬܘ ܟܬܝܒܐ ܡܩܐ، ܡܢ عصر ܘܠܐ ܡܩܐ، ܟܠܗ ܙܪܥܝ ܗܘܐ. ܟܠܗ ܙܪܥܝ ܗܘܐ، ܐܝܢܐ ܩܕ ܬܝܘܐ ܙܪܘܥܘ، ܟܠܗ ܢܦܩܝ ܗܘܐ. ܐܝܢܐ ܩܕ ܬܝܘܐ، ܗܢܘ ܩܠܘܦܘ ܕܚܝܬܘ ܕܘ ܒܪܓܠ ܟܠܗ ܥܡ ܚܕܘܕܐ، ܚܡܐ ܘܗܝܐ ܘܚܡܐ ܘܗܝܐ. ܥܡ ܚܕܘܕܐ ܦܠܚܝ ܗܘܐ، ܥܡ ܚܕܘܕܐ ܙܪܥܝ ܗܘܐ. حتى ܚܠܛܝ ܗܘܐ ܚܝܛܐ ܥܡ ܚܕܘܕܐ، ܟܠ ܝܥܢܝ ܟܬܘܐ ܚܝܐ ܡܫܘܬܦܐ، ܟܬܘܐ ܟܫܝܘ، ܟܬܘܐ ܡܪܕܘܬܘ. ܐܝܢܐ ܩܕ ܐܘ ܥܡܘ ܡܒܪܒܙ، ܗܟ ܦܐܫ ܚܝܐ. ܝܥܢܝ ܟܠ ܡܢܕܝ ܟܡܘܝܬ ܒܫܪܪܘ، ܟܡܘܝܬ ܐܘ ܡܪܕܘܬܘ، ܐܘ ܠܫܢܘ، ܐܘ ܥܝܘܕܐ، ܐܘ ܐܝܣܘ ܠܟ ܡܝܬܝ. ܝܥܢܝ، ܐܝܢܐ ܩܕ ܚܕ، ܗܘ ܚܒܪܢܝ ܕܝ، ܐܝܢܐ ܩܕ ܚܘܣܪ ܐܘ ܩܘܛܥ ܐܘ ܐܝܣܘܪܘ ܥܡ ܝܪܥܘ ܕܐܢܐ ܒܘܗܘܬܝܕܗ، ܟܕ ܚܩܛܠܗ ܟܢܝܫܘܪܘ، ܚܩܛܠܗ ܐܘܪܝܕܝܕܗ، ܝܥܢܝ، ܡܩܕ ܨܘܝܡ، ܗܘ ܟܝܬܘ ܡܕܘܢܐ ܩܘܝܐ ܡܨܪܝ ܐܒ ܐܢ ܢܘܫܐ ܒܚܕܘܕܐ ܟܕ ܡܝܬܨܝܐ ܒܝܪܥܘ. ܝܪܥܘ ܟܡܨܪ ܟܕ ܐܘ مغناطيسيܘ، ܟܡܨܪ ܐܢ ܢܘܫܐ ܒܚܕܘܕܐ. ܝܥܢܝ، ܘܒܙܪܥܘ ܠܐ ܡܫܚܠܦ، ܘܒܙܪܥܘ ܗܫ ܗܘܝܘ، ܒܣ ܥܕܘ ܥܡ ܚܒܘܠ ܗܝ ܒܝܕ ܢܘܫܐ ܢܘܟܪܘܝܐ ܟܡܚܘܐ. ܗܝ ܒܕ ܢܘܟܪ̈ܝܐ، ܘܒܬܪ ܟܠ ܥܬ، ܝܥܢܝ، ܟܠ ܕܘܟܬܘܝܐ، ܒܢܫܢܢ̈ܐ ܐܚܪ̈ܝܐ ܓܠܒܐ ܗܘܝ ܩܘܡܐ ܒܚܝܐ ܕܘ ܒܪܢܫܐ، ܒܟܠ ܕܘܟܬܐ. ܝܥܢܝ، ܥܘܕܬ ܡܝܬܐ statistic ܕܡܝܢܐ ܒܐܡܪܝܟܐ. ܐܝܢܐ ܩܕ ܐܡܪܝܟܐ ܡܫܬܐܣܐ ܡܩܐ ܟܬܐ ܐܢܫ̈ܐ ܦܠܚܝܐ ܒܝܪܥܐ. ܥܘܕܐ ܡܩܐ ܟܝܬܐ. ܡܩܡ ܚܕܪ 70%. ܥܘܕܐ 5-6% ܟܦܠܚܝ ܒܣ ܒܝܪܥܐ. ܟܠ ܗܘܢ ܬܪܟܬܘܪܬ. ܟܠ ܗܘܢ ܬܪܟܬܘܪܬ. ܝܥܢܝ ܗܘܢ، ܝܥܢܝ ܟܠ ܡܢܕܝ ܗܘܝ اصطناعي. ܡܩܡ ܐܝ ܕܘܪܝ ܗܘܐ ܒܘ ܣܘܣܝܐ، ܒܝ ܬܪܬܐ ܕܘܪܝ ܗܘܐ ܥܘܕܐ ܐܝ ܬܪܬܐ ܟܠܥܬ. ܝܥܢܝ ܟܝܬܐ ܡܝܕܘܢܐ ܓܠܒܐ ܚܕ ܚܕܪ ܕܡܪܥܐ، ܟܠܥܬ ܡܩܐ ܟܬܐ ܝܘܬܪܢܐ ܠܝܪܥܐ، ܟܠ ܡܢܕܝ ܐܝܢܐ ܩܕ ܡܕܘܪܐ ܗܘܐ ܒܘ ܒܓܠܐ، ܒܝ ܬܪܬܐ، ܒܝ ܣܟܬܐ، ܒܝ ܣܟܬܐ. ܥܘܕܐ ܐܘ ܬܪܟܬܘܪܢܐ، ܐܘ ܕܝܚܘܢܢܐ، ܟܡܐ ܩܘܕ ܦܠܢ، ܝܥܢܝ ܚܩܘܕ ܟܝܬ ܟܬܘܝܐ ܟܡܝܠܐ ܢܝܢܘܐ ܥܠ ܡܝܕܢܐ ܟܠܥܬ، ܥܠ ܐܘ ܩܘܡܐ ܕܗܘܝ ܡܩܡ، ܐܝܢܐ ܩܕ ܐܘ ܒܪܢܫܐ ܡܢ ܓܒܝܪ ܐܘ ܡܬܪܚܡܐ ܐܝ ܡܕܝܢܬܐ ܐܝܒܗ، ܐܕܝܥܬ ܝܥܢܝ، ܡܝܕܘܢܐ ܓܪܫܐ ܐܝ ܡܕܝܢܬܐ، ܘܛܪܠܗ، sorry، ܥܡ ܝܪܥܐ، ܥܡ ܐܟܘܪܘܬܐ، ܟܠܥܬ ܗܢܐ ܛܪܠܗ، ܥܘܕܐ ܐܩܬܐ ܗܘܢ ܒܒܪܝܬܐ ܓܠܒܐ. ܗܘ ܦܐܫ، sorry، ܥܡ ܐܝ ܐܝܡܐ ܩܡܝܬܐ، ܥܡ ܝܪܥܐ. ܗܘ ܦܐܫ، sorry، ܥܡ ܐܝ ܐܝܡܐ ܩܡܝܬܐ، ܥܡ ܝܪܥܐ. ܝܐ ܐܫܡܝܪ̈ܝܐ ܡܝܘܐ. ܐܝ ܐܝܡܐ ܩܡܝܬܐ ܝܪܥܐ ܝܘ. ܟܝܬܐ ܣܛܘܬܐ ܚܬܐ ܐܫܡܝܪ̈ܝܐ، ܐܝܡܐ ܩܡܝܬܐ ܝܘ. ܐܪܥܐ ܐܝܡܐ ܝܘ. ܐܝܢܐ ܩܕ ܐܝ ܐܝܡܐ ܩܡܝܬܐ، ܗܘ ܦܐܫ ܟܠܩܝ ܐܘ ܚܠܘܝܕܐ ܕܝ ܐܝܡܐ ܩܡܝܬܐ. ܗܘ ܦܐܫ ܟܫܘܓܠܝ ܐܝܒܗ، ܗܘ ܦܐܫ ܟܢܩܚܝ ܪܝܚܐ ܚܕܝ ܥܕܐ. ܝܥܢܝ ܥܕܘ ܒܫܪܘܟ ܗܘܢ ܟܝܬܐ ܒܘܪܝܦܝ، ܢܫ̈ܐ ܠܐ ܟܘܬ ܡܚܙܐ ܠܗ ܒܥܝܢܝܗ ܠܐ ܬܪܬܐ، ܠܐ ܓܕܝܬܐ، ܠܐ ܥܘܢܐ ܒܘܪܝܦܝ. ܟܝܬ ܢܫ̈ܐ يمكن ܒܘܪܝܦܝ ܟܠ ܥܝܡܐ ܐܝ ܒܚܬܐ ܡܝܟܘ ܟܬܝܐ. ܡܝܟܘ ܟܬܘ ܚܠܘ، ܠܐ ܟܠ ܥܝܡܐ ܠܟܝ ܒܘܪܝܦܝ. ܝܥܢܝ ܐܚܢܐ ܟܠ ܟܠ ܡܢܕܝ ܚܕܝܪܐ ܒܘ ܩܘܦܝܐ. ܡܢܕܝ ܚܕܝܪܐ ܠܐ ܟܠ ܥܝܡܐ ܡܝܟܘ ܟܘܬܐ. ܠܐ ܟܠ ܥܝܡܐ. ܝܥܢܝ ܐܚܢܐ ܟܠ ܚܝܐ ܟܝܢܝܐ ܘܝܢܐ ܓܒܢܐ، ܚܝܐ ܟܝܢܝܐ، ܚܝܐ، ܝܥܢܝ، normal ܘܝܢܐ ܚܝܐ، ܟܠ ܥܕ ܒܘܬܪܐ. ܚܘܪܡܐ ܠܦܘܢܘ، ܝܥܢܝ، ܥܘܕܐ ܐܢܣܢܬ ܙܝܕܝ ܒܝܠܗ ܗܘܠ درجة ܙܝܕܝ ܐܢܣܢܬ ܟܠܘܙܡ ܐܘ technology ܣܬܢܐ ܡܫܘܫܛ ܚܕ ܡܠܚܩ ܒܘ ܙܪܘܥܐ ܘܒܘ ܚܨܘܕܐ ܕܡܠܚܩ ܡܘܟܠܐ ܠܐܢܣܢܬ. ܐܠܐ ܐܘ ܫܟܠ ܕܗܘܝ، ܝܥܢܝ، ܐܘ ܙܪܘܥܐ ܘܐܘ ܚܨܘܕܢܐ ܟܝ ܒܣܘܡ ܠܗ ܒܠܟܐ ܒܘ ܬܪܟܬܘܪ، ܐܡܐ ܠܐ ܡܫܬܥܐ ܒܓܢܬ ܕܘ ܒܘ ܙܪܥܘ ܕܡܚܪܘ ܠܗ ܘܕܡܚܪܘ ܐܘ ܚܠܡܢܐ ܕܘ ܐܢܣܢ، ܒܘܫ ܡܩܡ ܡܕܢܘܦܩ ܐܘ ܟܐܘܐ ܟܡܘܦܩܝ ܐܘ ܕܪܡܘܢܐ ܕܘ ܟܐܘܐ، ܠܫܢ ܕܡܙܒܢܝ ܐ ܕܪܡܘܢܢܟ، ܝܥܢܝ ܟܠ ܡܢܕܝ ܟܡܠܚܝ ܠܗ ܥܡ ܚܕܘܕܐ ܠܓܘܪܢ ܕܝ ܦܝܕܬܐ ܘܡܐ ܟܕܥܬ ܢܝܢܘܐ ܒܫܪܪ، ܟܬܝ ܚܘܪܢܐ ܐܘܣܝܐ. ܟܕܥܬ ܡܚܘܠܐ ܠܝ ܠܝܣܬܐ ܕܕܪܡܘܢܐ، ܕܟܬܢܐ مجبور ܟܬܘܝ ܠܗ. ܘܬܚܬܘ ܡܚܘܠܐ ܠܝ ܐܡܪ ܩܘܕܢܐ ܟܬܘܢܐ غير ܕܪܡܘܢܐ. ܗܘܚܐ ܐܬܝ ܡܝܘܐ ܙܪܘܬܐ، ܠܘ ܟܘܢ ܗܘܚܐ ܕܪܡܘܢܐ ܟܘܒܥ. ܟܘܕܥܢܐ ܗܢܝ ܟܡܕܝܪܝ ܒܣ ܡܓܒܘܪܢܐ. لأنه ܟܠ ܪܟܬܐ ܟܘܬܘܠܐ، ܝܕܝܥܘ ܝܘ. ܡܢ ܗܘ ܠܗ ܪܟܬܬܐ. ܟܡܚܫܒܝ ܠܗ. ܐܢܐ ܩܐ ܐܘܡܪ ܟܠ ܥܕ ܐܝ ܕܪܒܐ ܟܥܒܪܘ ܠܝܣܬܐ ܠܝ ܘܙܪܘܬܐ. ܒܣ ܙܘܙ̈ܐ، ܒܪܛܝܠ. ܐ شركات ܪܒܐ ܪܒܐ ܕܟܘܣܝܡܝ ܕܪܡܘܢܐ، ܟܠ ܥܕ ܟܡܩܢܥܝ، ܟܘܒܢ ܙܘܙ̈ܐ ܗܠ ܟܘܕܥܝ ܕܪܒܘܝܐ، ܠܝ ܘܙܪܘܬܐ، ܕܝ ܐܘܣܝܘܬܐ، إنه ܟܠ ܥܕ ܡܘܕܘ، ܟܬܘ ܠܗ ܗܪܟܐ ܚܘܪܐ ܟܬܘܠܝ ܡܢ لبنان، ܐܘܡܪ ܟܘܝܪܚܐ ܟܘܬܠܝ ܗܩܐ ܗܙܘܙܐ ܠܐ ܢܘܩܘܨܐ، ܒܣ ܟܘܬܢܘ ܕܪܡܘܢܢܘ. ܒܠܐ. ܡܘܢܐ ܠܝ. ܝܥܢܝ ܟܕܥܬ ܗܘܚܐ ܗܘܝ ܚܕܡܢܘ، ܗܘܢ ܐ ܙܘܙ̈ܐ ܥܡ ܚܒܘܠܐ ܚܝ ܕܘ ܒܪܢܫܐ ܗܘ ܦܐܫ ܩܝܡܐ، ܗܘܢ ܐ ܙܘܙ̈ܐ ܒܩܡܝܬܐ ܕܟܠ ܡܢܕܝ، ܝܥܢܝ ܟܘܣܝܡܝ ܟܠ ܡܢܕܝ ܒܫܪܠܘ ܚܕܡܠܟ ܥܕܘ. ܐܢܐ ܩܐ، ܟܕܥܬ ܟܝܬܘ ܚܕܡܠܟ، ܟܝܬܘ ܕܪܡܘܢܐ ܕܟܡܣܬܥܡܠܢܐ ܠܗܢܐ، ܠܝ ܙܪܘܥܘܬܐ، ܠܝ ܐܟܘܪܘܬܐ ܝܥܢܝ. ܟܝܬܘ. ܘܟܕܥܬ ܡܩܡ ܕܪܡܘܢܐ ܥܒܪ ܟܘܣܝܡܝ ܥܠܗ ܒܘܚܘܢܐ 10، 20 ܫܢ̈ܐ. ܟܝ ܕܪܡܘܢܐ ܟܘܣܝܡܝ ܟܐܘܐ ܡܕܐ. ܒܣ ܟܕܥܬ، ܗܢܘ، ܐܘܣܝܘ ܕܪܡܢܢܘ ܓܠܒܐ ܟܘܒܐ ܙܘܙ̈ܐ، ܟܘܒܐ ربح ܓܠܒܐ. ܐܢܐ ܩܐ ܡܩܡ ܡܙܒܢܝ ܠܗ، ܟܡܦܟܪ ܕܪܡܘܢܐ ܠܘ ܟܐܘܢܘ. ܟܘܕܥܝ ܟܬܘܝܐ ܐܘ ܟܐܘܢܘ، ܟܘܕܥܝ. لأنه ܐܘ ܕܪܡܘܢܢܘ ܕܡܙܒܢ ܟܣܘܝܡ ܗܩܐ ܟܐ ܒܘܬ ܩܫܢ̈ܐ. ܐܢܐ ܩܐ ܟܣܝܡܝ ܕܪܡܘܢܘ ܐܠܗ. ܚܠܨ، ܥܕܘ ܟܪܒܚܝ ܬܪܬܝ ܟܘܪ̈ܐ، ܟܪܒܚܝ ܗܡ ܕܪܡܘܢܘ ܗܡ ܕܘ. ܝܥܢܝ، ܗܘܚܐ ܝܘ ܥܡ ܚܒܘܠ. ܟܫܪ، ܗܘ ܚܝܘ ܡܠܦܢܘ. ܡܢ ܣܝܡܝܢܐ ܟܠܙܡ ܐܚܢܢ ܟܕ ܐܢܣܢ̈ܐ ܐܘ ܒܪܢܫܐ، ܐܝ ܢܫܘܬܐ ܕܒܪܝܬܐ ܟܠܙܡ ܗܘܝܐ ܦܐܫ ܡܚܣܬܐ ܥܠ ܡܝܕܢܢܝ، ܚܕ ܕܥܪ ܠܫܪ ܫܝܕܐ، ܡܩܡ ܐܘ ܒܩܪܐ، ܡܩܐ ܐܘܠܨܝܐ ܗܘܐ، ܡܩܐ ܡܝܕܐ ܡܩܕܫܐ ܗܘܐ، ܐܘ ܫܘܓܠܐ ܕܟܣܝܡܢ ܩܝܠܝܢܐ ܟܠܝܢܐ ܠܡܕܝܢܘܬܐ ܪܒܐ، ܒܣ ܐܘ ܥܕܘ ܡܝܕܐ ܡܦܨܚܢܐ ܦܐܫ ܠܓܘܪܢܢܐ ܕܒܘܚܢܐ ܕܟܣܝܡܢܐ، ܟܝܬܐ ܣܒܪܐ ܦܐܫ ܐܢ ܢܫ̈ܐ ܢܩܠܚ ܚܪܐ ܬܐ ܕܥܪܝ ܠܩܪܝܘܬܐ. ܡܡܕܝܢܘܬܐ ܟܡܝ ܕܥܪܘ ܠܩܪܝܘܬܐ، ܠܘ ܐܡܕܝܢܘܬܐ ܠܘ ܟܛܥܢܝ ܦܐܫ ܐܘ ܒܪܢܫܐ، ܗܢܓܝ ܙܝܕ ܘܗܢܓܝ ܡܝܕܢܐ ܕܟܘܢ، ܝܥܢܝ ܠܬܢܐ ܡܝܕܢܐ ܦܐܫ ܕܡܛܥܘܢܝ. ܐܘ ܥܕܘ ܗܕܝ ܗܕܝ ܐܢܣܢ̈ܐ ܕܟܡܐ ܕܥܪܝ ܦܘܬܝܐ ܠܦܩܪܝܘܬܬܐ، ܠܢܪܥܘܬܬܐ، ܡܓܪܒܝܢܐ، ܙܪܥܝܢܐ، ܚܨܕܝܢܐ، ܓܕܝܬܐ ܬܪܬܝ ܡܪܒܝܢܐ، ܡܝܕܢܐ ܢܥܝܡܐ، ܒܣ ܓܕܘܬܐ ܒܬܪܝܐ ܗܕܝ ܗܕܝ ܓܕܘܢ ܪܒܬܪ، ܟܬܠܝ ܣܒܪܐ ܒܘ ܡܝܕܢܐ ܡܠܦܢܐ. ܗܬ ܣܒܪܝܬܘܟ ܡܢܝܘ، ܘܠܫܢܘܟ ܐܘ ܥܒܕܐ ܒܝܪܥܘ، ܚܝܢܐ ܩܕ ܥܒܕ ܒܘ ܥܦܪܐ ܘܕܡܚܬ ܐܝܕܘܬܐ ܘܪܓܠܘܬܐ، ܡܩܐ ܐܘܠܨܝܐ ܝܘ ܠܢܦܫܐ ܕܘ ܒܪܢܫܐ، ܘܠܟܝܢܐ ܕܘ ܒܪܢܫܐ، ܡܢ ܟܘܒܐ ܠܘ ܐܢܣܢ. ܟܠܥܕ ܐܢܐ ܟܬܠܝ ܗܝܡܢܘܬܐ ܟܡܠܬܐ ܐܢܘ ܐܘ ܦܠܚܢܐ ܒܝܪܥܘ، ܐܘ ܣܝܡܐ ܕܘ ܛܝܢܐ، ܘܟܠܥܕ، ܝܥܢܝ، ܗܢܐ ܕܪܡܢܐ ܟܡܚܫܠ ܓܠܒܐ ܟܐܒܐ ܒܫܪܪܐ. ܟܠܥܕ ܓܒܢܐ، ܟܝܬ ܗܪ ܟܐܒܐ ܒܘ ܪܝܦܝ، ܐܚܢܢ ܠܐ ܫܡܥܝܢܐ حتى ܐܦܐ. ܐܘ ܟܐܒܐ ܕܝ ܢܦܫܘ. ܝܐ ستار، ܝܐ ستار، ܝܐ ستار، ܡܩܐ ܒܘ ܪܝܦܝ. ܟܠ ثانية ܚܕ ܟܬ ܥܡܐ ܟܐܒܐ ܕܝ ܢܦܫܘ. ܝܥܢܝ ܒܫܪܪܐ. لأنه ܚܕܡܠܝ ܐܢܘ ܠܝܬܘ ܡܝܕܐ ܡܨܪܐ ܒܝܪܬܘܬܘ، ܒܘ ܡܟܬܒ ܙܒܢܘ، ܒܘ ܟܝܢܘ، ܒܐܣ ܛܘܟܣܐ ܕܟܝܬܘ ܒܝܪܥܘ، ܝܥܢܝ ܒܫܪܪܐ ܟܠܥܕ ܗܢܐ ܝܘ. ܟܬܠܝ ܣܒܪܐ ܓܠܒܐ ܢܝܢܘܐ، ܘܥܡܝܕܢ، ܝܥܢܝ، ܐܫܡܘ ܡܐܚܪܝܢܐ ܒܫܪܪܐ، ܘܥܡܝܕܢ ܐܫܡܬܘ ܡܦܟܪ ܡܛܟܣ ܚܝܝܕܐ. ܫܘܐܠܘ، ܩܝܘ ܐܢܘ ܫܝܕܢ. ܗܩܐ ܐܫܢܐ ܦܠܚܝܐ ܒܝܪܥܘ، ܟܬ ܢܣܝܘܢܐ. ܩܝܘ ܠܙܢ ܠܩܪܝܘܬܐ ܒܘ ܪܝܦܝ ܐܙܠ ܠܡܕܝܢܘܬܘ. ܩܝܘ ܠܐ ܬܝܡܝ ܒܘ ܪܝܦܝ ܒܐܠܡܢܝܐ، ܒܘ ܣܘܝܕ، ܒܗܘܠܢܕܐ، ܒܩܪܝܬܘ ܡܝܕܐ. ܩܪܝܬܘ ܣܡܝܢܐ ܩܪܝܬܘ ܪܘܚܝܢܐ. ܩܝܘ ܠܐ ܒܩܕܡܐ ܒܘܥܘܬܘ ܠܟܪܟܘܬܘ، ܠܚܟܘܡܐ، يا جماعة، ܐܚܢܐ ܣܘܪܝܝܐ ܝܢܐ، ܐܚܢܐ ܟܬܠܢ ܥܕܬܘ، ܡܪܕܘܬܘ، ܠܫܢܘ، ܟܬܠܢ، ܗܘܠܢ ܩܪܝܬܘ ܡܝܕܐ. ܘܠܐ ܚܕ ܛܠܝܒܘܠܗ، ܘܠܐ ܚܕ ܣܝܡܘܠܗ. بالعكس، ܝܥܢܝ، ܟܠ ܚܕ ܒܥܘܬܘ ܥܘܫ ܒܡܕܝܢܬܘ ܩܢܐ ܕܚܘܙ ܪܘܚܗ ܐܢܘ ܡܛܝ ܗܘܝ ܐܘܪܝܦܘܝܘ، ܗܘܝ ܡܕܝܢܘܝܘ. ܐܚܢܐ ܪܘܚܝܢܐ، ܝܥܢܝ، ܩܛܥܠܢ ܐܘ ܘܪܝܕܐ ܕܪܘܚܝܢܐ. ܘܡܝܕܢܐ ܟܠܥܕ ܟܣܝܡ ܚܘܣܪܢܘ ܓܠܒܐ ܪܒܘ. ܥܕܘ ܠܐ ܟܕ ܥܢܘ ܐܝܢܐ ܡܢܐ ܥܝܡܝܕܢ ܟܕ ܒܩܘܪܘ ܡܢܝܘ. ܟܕ ܡܢܝܘ ܒܩܘܪܘ. ܗܡ ܡܫܝܠ ܡܥܠܐ ܡܝܕܢ ܡܢܝܘ ܒܩܘܪܘ. يمكن ܠܐ ܚܕ ܟܕ ܡܢܝܘ ܒܩܘܪܘ. ܝܥܢܝ، ܘܠܝ ܫܢܐ ܣܟܡܘܝܬ. ܟܠܥܕ، ܝܥܢܝ، ܟܝܬܘ ܓܠܒܐ ܡܝܠܗ ܓܙܢ، ܒܠܩܠܚ ܟܕ ܡܨܪ ܒܝܟܘܪܘܬܘ. ܡܝܠܗ ܓܠܒܐ ܒܝܟܘܪܘܬܘ، ܒܘ ܚܨܘܕܘ، ܒܘ ܕܘܪܘ، ܒܘ ܡܓܙܘܢܘ، ܡܝܕܘܢܐ، ܗܢܝ ܟܠܗ ܓܙܢ ܡܝܬܝ. ܒܢܩܠܚ ܕܘ. ܠܓܠ ܠܘܟܐ ܡܩܡ ܟܡܐ ܐܫܢܐ ܡܩܕܪܠܢ ܒܘܥܘܬܘ، ܐܢܘ ܡܝܣܡ ܒܘܚܘܢܐ، ܥܠ ܡܘܢܐ، ܥܠ ܡܨܥܘܬܘ ܕܝܟܘܪܘܬܘ، ܒܘ ܠܫܢܘ ܣܘܪܝܝܘ، ܒܣ ܥܡ ܚܒܘܠ ܠܐ ܐܬܝܠܢ ܥܘܕܪܢܘ ܡܝ ܡܪܟܝ ܡܝ ܘܙܝܪܘܬܘ ܕܒܘܠܘܢܝܐ، ܠܐ ܐܬܝ ܥܘܕܪܢܘ، ܒܗܢܣ ܝܥܢܝ ܚܕܡܬ ܒܘܥܘܬܘ ܕܝܕܝ، ܠܐܢܘ ܫܢ ܟܦܠܚܝ ܒܒܘܬܝ ܣܘܝ ܒܘ ܪܝܦܝ، ܟܬܐ ܝܨܝܦܘ ܕܘ ܒܘ ܠܫܢܘ، ܣܝܡܝ ܗܬܘ ܡܫܘܓܠܝܐ، ܝܥܢܝ ܡܫܘܙܒܝ، ܡܚܠܨܝ، ܐܡ ܡܝܠܗ، ܕܟܬܢܐ ܡܨܪ ܒܝܟܘܪܘܬܘ، ܟܬܢܐ ܒܘ ܣܘܪܝܐ ܠܥܕܘ. ܝܥܢܝ، ܟܠ ܡܝܕܐ ܡܟܠܘܢܐ ܘܣܝܡܘ ܕܡܟܠܘܢܐ، ܐܟܘܪܘܬܘ، ܟܠܥܕ، ܝܥܢܝ، ܥܠ ܚܝܘܬܘ، ܟܠ ܡܝ ܬܠܬܡܝ، ܡܩܡ ܡܝ ܣܟܪܝ، ܒܫܪܪܐ ܗܢܝ ܟܘܙܢܐ ܡܝ ܣܟܪܝ ܟܠܗ ܐܡ ܡܝܠܢܝ. ܝܥܢܝ، ܟܝܬ ܣܒܪܘ، ܟܝܬ ܣܒܪܘ، ܐܢܘ ܚܕܡܠܝ ܗܬܐ ܦܘܕܘ ܪܒܘ ܘܕܘܢܘ ܐܚܢܐ ܠܘ ܥܝܫܝܢܐ ܒܩܪܝܘܬܐ ܒܘ ܪܝܦܝ، ܡܢܝܢܐ ܪܒܘ ܟܬܢ ܩܘܕܪܢܐ ܣܡܝܢܐ ܦܒܪܝܩܐ ܕܝ ܓܘܝܬܐ ܐܝܕܢ، ܡܝ ܙܒܢܘ ܒܘ ܪܝܦܝ، ܡܚܬܝܢܐ ܫܡܐ ܓܘܝܬܘ ܦܠܢ، ܩܘܕܪܢܐ ܣܡܝܢܐ ܡܝܕܘܢܐ ܐܠܝܢܐ، ܩܝܘ ܣܝܡܘܢܢ ܝܘ. ܝܥܢܝ، ܡܥܢܬܐ ܐܚܢܐ ܒܥܝܢܐ ܡܦܫܘܪܝܢܐ، ܐܚܢܐ ܒܥܝܢܐ ܡܦܫܘܪܝܢܐ. ܗܘܟܐ ܒܥܝܢܐ، ܠܐ ܒܥܝܢܐ ܢܛܪܝܢܐ ܐܝܡܪ ܝܘܪܬܘ ܬܝܕܢ ܒܘ ܪܝܦܝ. ܘܠܐ ܚܟܡܢ ܐܬܝ ܒܪܢܝܘ ܐܢܘ ܡܩܘܝܢܘ ܐܘܡܬܢܘ ܬܝܕܝ، ܡܩܘܝܢܘ ܝܘܪܬܘ ܬܝܕܝ، ܡܩܘܝܢܘ ܝܣܪܘ ܒܝܪܥܝܕܝ. ܟܡܢ ܐܝܣܐ ܓܝܘܬܬܢ ܩܢܬ، ܒܢܩܠܚ ܕܘ ܡܦܫܘܪܝ. ܩܢܬ ܚܘܝܢ ܚܝ، ܐܝܢ ܥܡ ܚܒܘܠ ܠܬܢܐ ܥܡܘ ܕܟܪܚܡܝܢܐ ܘܕܟܙܒܛܝܢܐ ܐܝܕܐ ܕܚܕܘܕܐ. ܥܡܘ ܢܐ ܕܟܘܬܦܟܝܢܐ ܚܕܘܕܐ ܘܕܠܟܪܚܡܝܢܐ ܚܕܘܕܐ ܚܬܝ ܥܕܐ، ܘܟܠ ܚܕ ܟܡܦܬܟܪ ܒܣ ܒܪܘܚܗ ܘܒܘ ܕܪܒܝܕܐ ܕܓܕ ܡܠܟ ܐܝܒܗ. ܡܘܟܐ ܚܣܝܪܝܢܐ ܓܠܒܐ ܡܝܕܘܢܐ ܒܚܙܝܬܝܕܝ. ܒܣ ܟܘ ܒܥܝܘܢܘ ܡܢ ܡܘܪܝ ܐܘܟܐ ܡܒܪܡܝܢܐ ܦܘܬܝܢܐ ܢܩܠܐ ܚܪܬܐ ܠܦܘ ܐܬܪܝܕܢ، ܠܩܪ̈ܝܒܘܬܝܕܢ، ܠܘ ܥܦܪܝܕܢ، ܡܚܬܝܢܐ ܪܓܠܘܬܝܢܐ ܘܟܢܐ ܩܚܪܬܐ ܥܠ ܐܘ ܥܦܪܐ ܡܒܪܟܐ ܡܩܕܫܒܐ، ܚܝܢܐ ܩܝܘ ܐܪܚ ܫܐܕܐ غير ܡܕܐ ܓܕ ܗܘܢ. ܢܝܢܐ ܐܡܝܪܘܠܝ ܓܒܐ ܕܘܟܘܬܐ، ܟܠ ܥܬܘܥܬܐ ܕܡܢܘ ܠܐܘ ܚܕ ܕܠܬܠܗ ܐܪܥܐ ܠܬܠܗ ܬܡ ܡܕܐ. ܐܝ ܐܫܪ. ܐܫܪ. ܒܬܝܩܢܐ ܕܗܘܐ ܠܗ ܩܘܨܪܐ، ܗܘܐ ܠܗ ܡܢܬܐ ܗܘܐ ܠܗ ܒܘܪܝܦܝ، ܐܝ ܐܪܥܐ ܕܠܝܘ ܕܝܕܗ ܠܬܠܗ ܬܡ ܡܕܐ. ܗܢܐ ܟܠܗ ܒܙܝܘ. ܗܢܐ ܟܠܗ ܒܙܝܘ. ܝܥܢܝ، ܐܝ ܐܪܥܐ ܡܕܐ ܫܬܣܬܢܘ، ܝܥܢܝ، ܠܟܘܝ ܒܪܢܫܐ ܕܠܐ ܗܘܐ ܠܗ ܐܪܥܐ، ܝܥܢܝ، ܐܝܕܪ ܒܚܢܐ ܪܘܕܝܢܐ. ܗܩܐ ܐܫܢܐ ܦܝܫܝܢܐ ܕܠܘ ܐܪܥܐ. ܝܥܢܝ، ܗܩܐ ܟܬܠܢ ܥܬܝܩܘܬܐ، ܗܩܐ ܟܬܠܢ ܬܡܝܪܐ ܒܘ ܟܠ ܕܘܣܐ حفرة ܟܚܘܬܬ ܡܕܐ، ܝܥܢܝ، ܒܫܪܪܐ، ܟܠ ܕܘܣܐ ܟܬܒܐ ܡܕܐ ܥܠ ܥܡܕܢ. ܐܢܐ ܒܘܬ ܛܪܠܗ ܐܠܝܢܐ ܝܪܬܘܬܐ، ܩܢܐ ܕܠܐ ܛܥܝܢܐ ܚܢܐ ܡܢܗ. ܗܢܝ ܐܠܢ ܛܪܠܗ ܬܡܐ، ܡܚܬܢܐ ܒܝܪܥܝܘ، ܬܘܪܐ ܓܦܢܘܝܐ ܪܒܐ، ܟܡܘܢܢ ܐܝ ܥܝܢܘ. ܡܕܘܢܐ ܪܒܐ، ܓܠܒܐ ܚܩܘܕܪ ܬܘܪܐ، ܟܠ ܝܐ ܕܚܙܘܢܐ ܟܬܠܢ ܫܒܗܪܐ ܒܝܬ ܢܗܪܝܢ. ܡܪܓܫܬ ܡܪܕܘܬܐ. ܗܘ ܚܝܘ. ܠܐ، ܠܐ، ܗܘ ܚܝܘ، ܝܥܢܝ، ܡܕܝ ܥܓܒܘ، ܡܛܠ ܕܪܓܘ، ܓܠܒܐ ܥܠܘܝܘ. ܝܥܢܝ، ܒܡܕܝܢܘܝܘܬܘ، ܒܟܠ ܡܕܝ ܡܛܠ، ܒܘ ܪܢܝܘ، ܒܘ ܗܘܢܘ، ܝܥܢܝ، ܡܕܝ ܥܓܒܘ ܡܛܠ ܕܪܓܘ ܓܠܒܐ ܥܠܘܝܘ. ܟܝܬ ܟܬܘܝܐ حتى كامل إنه عشتار ܠܘ ܫܘܚ ܕܐ cosmonaute ܕܥܕܘ. ܝܥܢܝ، حتى ܙܢ ܡܛܠ ܕܫܡܝܐ، ܝܥܢܝ، ܟܡܝ ܟܠ ܥܕ، ܟܝܬܘ ܓܠܒܐ ܚܬܘܡܐ ܡܕܘܢܐ ܟܡܚܘܢ إنه ܟܬܘܠܗ ܓܠܒܐ ܕܥܬܘ ܒܐ، حتى ܒܟܘܟܘ ܡܟܘܟܘ، ܝܥܢܝ، ܟܝܬܘ ܓܠܒܐ، ܝܥܢܝ، ܡܛܠ ܕܪܓܘ، ܕܪܒܐ ܚܢܐ ܡܕܢܐ ܟܘܝ ܛܘܥܝܢܐ ܠܗ، ܠܘܝܢܐ ܠܗ ܡܘܪܘ، ܘܛܘܪܝܢܐ ܗܘ ܟܠ ܬܡܝܪܘ ܒܝܕ ܕܢܘܫܐ ܚܢܦܐ ܠܟ ܡܩܕܪܝ ܠܗ ܒܢܩܠܐ ܚܕܘ. ܥܡ ܚܦܘܠ ܕܡܠܦܢܘ، ܘܐܢܘ ܗܬܠܗ ܒܝܢܐ ܡܠܝܘܝܘ ܘܟܘܪܚܡܝܢܐ ܣܬܘ ܐܬܪܘ ܓܠܒܐ. ܐܙܝ ܫܘܟܪ ܕܟܬܘܪܐ. ܐܫܪ ܒܣܝܡܘܝܘ ܡܠܦܢܘ. ܝܥܢܝ ܐܢܐ ܩܕ ܟܡܫܓܘܠܝܢܐ ܥܠ ܐܘ ܐܬܪܘ، ܠܟܕܢ ܐܢܐ ܪܚ ܫܐܕܝ ܠܟ ܩܕܪܘܢܐ ܣܝܡܢܐ control، ܓܠܒܐ ܟܪܚܡܘܢܘ ܐܬܪܘ، ܓܠܒܐ. ܡܛܝܢܐ ܠܚܪܬܐ ܕܝ ܬܚܪܙܬܘ ܡܠܦܢܘ، ܕܗܘܐ ܠܘܟ ܡܕܐ ܚܪܘܝܘ ܕܪܚܡܐ ܕܕܡܐ ܕܠܡ ܦܪܓܘܢܝܕܢ، ܠܘ ܥܡܝܕܢ. ܬܘܕܝ ܣܓܝ ܒܢܝܢ ܘܥܠܝ ܘܥܠܘܪܝܢ ܕܣܡܬ ܡܡܠܘ ܥܠ ܐܘ ܐܬܪܘ، ܥܠ ܐܝ ܣܘܪܐ، ܥܠ ܣܛܘܟܣܐ ܘܡܬܘܢܘܝܐ، ܘܒܘܥܘܬܝܕܝ ܠܘ ܥܡܝܕܝ ܟܠܗ ܐܝܟܘ ܕܗܘܐ، ܗܘܐ ܡܘܪܘ ܠܝܪܬܘܬܘ ܕܢܐ ܒܗܘܬܝܕܐ. ܠܘ ܡܪܦܐ ܠܗ ܡܝܕܐ ܒܗܘ ܒܣܘܪܗܘܒܘ. ܗܘܐ ܡܘܪܘ ܐܠܗ، ܐܝ ܐܘ ܠܫܢܘ ܗܝܘܬܘܝܘ، ܐܝ ܡܪܕܘܬܘ ܗܝܘܬܘܝܘ، ܐܢ ܫܡܘܢܐ ܗܝܘܬܘܢܐ، ܐܢ ܡܬܠܐ ܗܝܘܬܘܢܐ، ܟܬܠܢ ܓܠܒܐ ܥܬܝܪܘܬܘ ܪܒܬܘ ܒܫܪܪܘ، ܒܫܪܪܘ ܟܬܠܢ ܥܬܝܪܘܬܘ ܪܒܬܘ، ܠܘ ܢܘܩܨܢܐ ܥܡܐ، ܐܚܢܐ ܟܠ ܡܕܐ، ܒܡܫܝܚܝܘܬܘ، ܟܠ ܡܕܐ ܟܬܠܢ ܝܪܬܘܬܘ ܥܬܝܪܬܐ ܕܡܐ ܐܘܪܝܦܘܝܐ ܟܠܗ. ܝܥܢܝ ܡܫܝܚܝܘܬܘ ܐܬܝ ܡܢ ܬܡܘ ܠܪܟܐ، ܠܘ ܡܪܟܐ ܠܬܡܘ، ܝܥܢܝ ܡܢ ܬܡܘ ܒܗܪܘ ܐܬܝ، ܡܕܪ ܐܬܝ ܕܘ ܡܥܪܒܘ، ܝܥܢܝ ܡܝܩܪܝ ܪܘܚܝܐ، ܡܝܩܪܝ ܝܪܬܘܬܐ، ܗܘ ܡܪ ܪܘܚܝܐ، ܐܫܡܘ ܬܥܒܝ ܥܠ ܪܘܚܝܐ ܒܫܪܪܘ. ܝܥܢܝ ܠܘ ܛܘܪܢ ܐܝ ܡܪܓܘܢܝܬܘ، ܡܪܓܘܢܝܬܘ ܐܙܐ ܒܝ ܗܘܐ، ܐܙܐ ܒܝ ܩܠܬܘ ܡܝ ܚܠܩܘ، ܗܘ ܠܐ ܡܘܪܘ. ܝܥܢܝ ܟܘ ܫܘܝܘ ܐܝ ܡܪܓܘܢܝܬܐ ܕܚܐ، ܐܘ ܒܝ ܚܝܕܐ ܠܓܢܐ ܒܫܪܪܘ. ܝܥܢܝ ܠܘ ܛܘܪܢ ܡܢ ܡܪܕܘܬܐ. ܐܘ ܚܕ ܩܘܕܪ، ܐܘ ܚܕ ܩܘܕܪ ܒܘܥܘܬܘ ܡܝ ܠܒܝ. ܝܥܢܝ، ܥܘܡܪܝ ܗܘܝ 74، 73، 73 ܫܢ̈ܐ. ܒܘܥܘܬܝܕܝ، ܐܘ ܚܕ ܩܘܕܪ ܙܐ ܠܘ ܐܬܪܘ، ܙܐ ܣܘܥܪܘܬܘ، ܙܐ ܠܩܪܝܒܘܬܐ. ܡܥܘܢ ܐܢ ܢܘܫܐ ܕܟܢܬ ܬܡܘ، ܡܣܡܚܐ، ܘܒܠܐ ܥܘܕܪܘܢܘ ܕܦܝܫܝ ܬܡܘ، ܘܕܘܥܪ، ܘܣܘܝܡ، ܝܥܢܝ، ܡܩܘܝܢܐ ܐܘ ܡܕܐ ܕܟܬ ܒܘ ܐܬܪܘ. ܐܝܕܐ ܟܬܠܢ ܣܒܪܘ، ܦܝܫܝܢܐ ܥܠ ܐܪܥܘ، ܥܠ ܪܓܠܐ، ܐܘ ܥܡܐ ܕܟܬ ܒܘ ܐܬܪܘܝܘ. ܐܚܢܐ ܓܙܢܘ، ܝܥܢܝ، ܡܣܝܡܝܢܐ ܗܪܟܐ. ܒܬܪ 50 ܫܢ̈ܐ، ܟܡܝ ܓܕܡܝ ܟܬܘܐ ܟܬܒܬܘ، ܐܙܐ. ܠܝܬ ܝܥܢܝ. ܒܠܐ. ܓܙܢ ܡܘ ܫܘܪܝܢܐ، ܡܘ ܫܘܪܝܢܐ ܟܘ ܚܙܝܢܐ ܥܡܝܕܢ، ܐܢܐ ܥܡܝܕܢ، ܥܡܝܕܢ. ܡܘ، ܐܘ ܡܕܐ ܕܟܝܬܘ ܣܒܪܘ ܒܘ ܐܬܪܘ، ܬܡܘ ܗܫ ܟܝܬܘ ܣܒܪܘ، ܚܐ ܢܘܛܪ ܐܝ ܝܪܬܘܬܘ، ܐܘ ܠܫܢܘ، ܐܝ ܗܡܘܢܘܬܘ، ܘتفكير ܕܘ ܥܡܝܕܢ، ܬܡܘ ܚܐ لازم ܡܥܘܢ. ܟܠ ܡܕܐ ܡܚܬ ܠܗ ܬܡܘ. ܝܥܢܝ ܡܕܐ ܕܟܬ ܠܗ ܒܘܪܝܦܝ، ܡܥܘܢ ܬܡܘ. ܒܠܐ، ܗܘ ܚܝܘ ܡܠܦܢܘ، ܬܘܕܝ ܣܓܝ ܓܠܒܐ ܠܘ ܣܘܘܕܘ ܒܣܝܡܢܘ، ܕܫܪܘܠܘ ܟܝܒܢ ܡܫܓܘܠܝܢܐ ܒܫܘܥܐ. ܐܕܝܘܡ ܡܬܝܡܝܢܐ ܬܚܪܙܬܝܕܢ ܗܘܟܐ ܟܘ ܒܥܝܐ ܠܘܟ ܟܫܝܪܘܬܘ ܒܦܠܚܘܢܝܕܘܟ، ܘܚܠܡܢܘ ܛܘܒܘ ܕܡܕܘܡܬ ܗܘܟܐ، ܘܓܠܒܐ ܫܦܝܪܘܝܘ ܐܘ ܡܕܐ ܕܟܣܝܡܬ، ܘܟܡܬܝܩܢܢܘ ܐܫܡܘܟ ܛܪܐ ܠܘܟ ܠܗ ܒܘ مكتب ܙܒܢܘ ܕܘ ܥܡܝܕܢ ܒܘ ܡܕܐ ܕܩܕܝܪܬ ܕܣܝܡܬ، ܐܘܠܨܘܝܘ ܝܘ ܐܘܢܣܢ، ܐܝܢܐ ܩܐ ܒܝ ܒܪܝܬܬܐ ܕܟܗܘܝܐ ܕܩܘܕܪ ܛܘܪܐ ܡܕܐ ܒܬܪ ܡܢܗ ܡܢ ܕܙܐ ܡܪܟܐ، ܐܢܣܢܐ ܕܡܝ فلان شخص ܣܡܘܐ ܝܠܗ فلان ܡܕܐ غلبة ܛܘܘܐ. ܒܣ ܢܛܪ ܡܬܚܐ ܛܘܪܐ ܐܫܡܐ ܒܝ ܛܘܘܬܘ ܟܡܬܝܩܢܘܢܘ ܠܝܬܘ ܡܕܐ ܒܝ ܒܪܝܬܬܐ. ܘܙܬܪ ܠܝܒܐ ܡܘܒܠ ܡܕܐ ܐܘ ܒܪܢܘܫܘ ܐܥܡܐ. ܚܙܘܝܐ ܪܚܝܡܐ، ܟܡܘܢܐ ܠܝܟܘ ܣܬܢܐ ܬܘܕܝ ܕܦܝܫܝܬܘ ܐܥܡܢܐ ܕܡܦܪܓܟܘ ܐܝ ܬܚܪܙܬܘ. ܐܝܕܐ ܟܘܚܘܙܝܬܘ ܠܗ ܐܘܠܨܝܬܘ ܟܦܟܘ ܦܠܓܝܬܘ ܠܗ ܥܡ ܓܪܘܦܬ ܕܟܬܬܘ ܡܫܬܘܬܦܐ ܐܝ ܒܝܐ، ܘܐܘ ܩܢܠ ܐܝܕܢ ܦܠܩܐ ܡܚܝܐ ܘܟܠ ܡܕܐ ܒܚܝܐ. ܐܝܕܐ ܗܫ ܠܐ ܬܬܘ ܗܕܘܡܐ، ܕܗܘܝܬܘ ܗܕܘܡܐ، ܬܝܫܝܬܘ ܙܪܥ ܠܗ ܕܘ ܙܓܘ، ܠܫܢܐ ܬܚܪܙܝܘܬܐ ܒܪܘܝܘ ܕܘܬܢ ܠܓܒܝܟܘ، ܕܦܠܓܝܬܢ ܕܡܦܪܓܝܬܘ، ܟܡܬܝܩܢܘܢܘ ܣܒܘܬܘ ܐܘܠܨܘܝܐ ܟܘܕܪܫܝܢܐ، ܘܗܢܝ ܟܠܗ ܠܫܢ ܐܘ ܥܡܐ ܐܝܕܢ. ܗܘܠ ܬܚܪܙܬܘ ܚܪܬܘ، ܒܙܒܘܬܘ ܚܕܬܘ ܕܚܘܙܝܢܐ ܚܕܘܕܐ، ܟܘܒܥܝܢܟܘ ܝܘܡܘܬܘ ܒܣܝܡܐ، ܚܠܡܘܢܘ ܛܘܒܘ، ܦܘܫܘܢ ܒܫܠܘܡܘ. ܦܘܫܘܢ ܒܫܠܘܡܘ.